ເລີ່ມສົນທະນາທຳມື້ນີ້ ຈະຂໍນະມັດສະການພະລັດຕະນະໄຕ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ເຊີນນ້ອງເສັງຕໍ່ເປັນພາສາລາວ. งั้ນເຊີນແມວຕໍ່ກໍໄດ້. ເອົາ ເສັງ ເອົາເສັງເຂົ້າມາແລ້ວ. ໂດຍ ครับ ເມື່ອກີ້ນີ້ສີສົມພອນ พูดภาษาบาลีแล้ว ນະມັດສະການພາສາບາລີແລ້ວ ຕໍ່ໄປເຊີນນ້ອງເສັງຄັບ. ໂດຍ ຂໍນະມັດສະການພະລັດຕະນະໄຕເປັນພາສາລາວ. ຂໍນອບນ້ອມແດ່ພະຜູ້ມີພະພາກເຈົ້າ ພະອົງນັ້ນເຊິ່ງເປັນຜູ້ໄກຈາກກິເລດ ຕັດສະຮູ້ຊອບໂດຍພະອົງເອງ. ພະຜູ້ມີພະພາກເຈົ້າເປັນພະອໍລະຫັນ ດັບໄຟກິເລດ ໄຟທຸກທັງສິ້ນ ຕັດສະຮູ້ຊອບໂດຍພະອົງເອງ. ຂ້າພະເຈົ້າຂໍອະພິວາດພະຜູ້ມີພະພາກເຈົ້າ ຜູ້ຮູ້ ຜູ້ຕື່ນ ຜູ້ເບີກບານ. ພະທຳເປັນພະທຳທີ່ຜູ້ມີພະພາກເຈົ້າຕັດໄວ້ດີແລ້ວ. ຂ້າພະເຈົ້າຂໍນະມັດສະການພະທຳ ພະສົງສາວົກຂອງພະຜູ້ມີພະພາກເຈົ້າປະຕິບັດດີແລ້ວ. ຂ້າພະເຈົ້າຂໍນອບນ້ອມແດ່ພະສົງ. ສາທຸ. ຄັບ ເຊີນນ້ອງທອງເສັງ ເລີ່ມລາຍການເລີຍກັນ ຫຼືວ່າຊິເວົ້າຄວາມເຂົ້າໃຈທຳມະໃຫ້ຍາດພີ່ນ້ອງເຮົາຟັງ ຕາມທີ່ເຮົາໄດ້ສຶກສາມາຈັ່ງໃດກໍໄດ້ນະ. ເຊີນນ້ອງເສັງ. ໂດຍ ມື້ນີ້ເປັນການສົນທະນາທຳຕາມການເປັນພາສາລາວ. ວັນທີ 14 ເດືອນ 12 ຈະມີການສົນທະນາທຳຕາມການເຈົ້າ. ທ່ານອາຈານວ່າຈັ່ງໃດນະເມື່ອກີ້ນີ້? ກ່ອນເຮົາຊິເວົ້າເລື່ອງທຳມະຕໍ່ຈາກມື້ກ່ອນ ຊຶ່ງເປັນການເວົ້າກ່ຽວກັບຄວາມເປັນໄປໃນພຸດທະປະຫວັດ ໃນການເຜີຍແຜ່ທຳມະພະພຸດທະເຈົ້າ ຫຼັງຈາກທີ່ເພິ່ນຕັດສະຮູ້ແລ້ວຫັ້ນນະ. ກ່ອນຊິເຂົ້າໄປສູ່ເລື່ອງຕໍ່ກັນກັບມື້ວັນອາທິດທີ່ແລ້ວນັ້ນກະ ທອງເສັງກໍດີ ຫຼືວ່າຄຸນອັກຄະລາກໍດີ ຫຼືວ່າຄຸນແມວ ຫຼືວ່າຄຸນສີສົມພອນ ມີຄວາມເຂົ້າໃຈໃນທຳມະຈັ່ງໃດ ຊິມາເວົ້າສູ່ກັນຟັງໃນການທີ່ພິຈາລະນາໄຕ່ຕອງທຳ ເພື່ອວ່າຍາດພີ່ນ້ອງພວກເຮົາທັງຫຼາຍນີ້ຊິໄດ້ຮູ້ເພີ່ມເຕີມຂຶ້ນນະ. ກະເຊີນທ່ານນາງທອງເສັງກະດຳເນີນລາຍການເລີຍວ່າຊິເຊີນຜູ້ໃດແດ່ ເພິ່ນເວົ້າຄວາມເຂົ້າໃຈທຳມະໃຫ້ພວກເຮົາຟັງ. ໂດຍ ຄືຈະເວົ້າເລື່ອງທຳມະເພິ່ນນັ້ນ ຄືມີ ສຸດແລ້ວນີ້ເຮົາກໍວ່າເລີ່ມຕົ້ນດ້ວຍຈາກພຸດທະປະຫວັດກ່ອນເນາະ ແຕ່ຕອນນີ້ກໍຈະຕໍ່ພຸດທະປະຫວັດ ແຕ່ກໍຖ້າອີກໜ້ອຍໜຶ່ງ ເຫັນວ່າເພິ່ນ ອ້າຍອະນຸຊາເພິ່ນ ຈັກໜ້ອຍເພິ່ນເຂົ້າມາ ເພິ່ນບອກຄົງຕ້ອງເລົ່າພຸດທະປະຫວັດຕໍ່ ແຕ່ວ່າເສັງຟັງທຳມະມາ ເຫັນວ່າເຂົ້າໃຈ ຄືເບື້ອງຕົ້ນນີ້ຫາ ເບື້ອງຕົ້ນກໍມາຟັງ ກໍຟັງທຳມະກໍເຮົາເຂົ້າໃຈວ່າ ເບິ່ງຈິດນີ້ ກາຍນີ້ ຂະນະນີ້ ຕອນນີ້ ເບິ່ງຈິດວ່າ ກໍບໍ່ໃຫ້ຈິດເປັນອະກຸສົນ ເພາະວ່າຖ້າຫາກຈິດເປັນອະກຸສົນນີ້ ເຮົາມັນຈະໄປອະບາຍ ຕ້ອງເບິ່ງໃຫ້ຈິດເປັນກຸສົນ ຈິດຕົວເອງ ແລ້ວບໍ່ເບິ່ງຈິດຜູ້ອື່ນ ເບິ່ງທຸກຂະນະ ທຸກຂະນະ ເພື່ອໃຫ້ເປັນກຸສົນ ເພາະວ່າລົງອະບາຍນີ້ຈະໄດ້ໄປເກີດທາງອະບາຍ ແລ້ວຖ້າເຮົາເບິ່ງຈິດໃຫ້ເປັນກຸສົນນະ ມັນກໍຈະໄດ້ໄປເກີດຢູ່ພົບພູມທີ່ດີ ແຕ່ຖ້າຫາກເບິ່ງເປັນກຸສົນໄປເລື້ອຍໆ ແຕ່ກໍຍັງເປັນການເກີດຢູ່ ແຕ່ເຮົາມາເບິ່ງສັງເກດຕາມຄຳສອນພະພຸດທະເຈົ້າທີ່ໄດ້ພິຈາລະນາແຕ່ຄຳສອນເພິ່ນມາ ກໍໄດ້ເຫັນວ່າຈິດທຸກຂະນະ ທຸກຂະນະ ເຮົາບໍ່ສາມາດບັງຄັບບັນຊາໄດ້ທີ່ມັນເກີດ ຄືມັນພິຈາລະນາໄປວ່າ ເລື່ອງພາບເປັນກຸສົນຫຼາຍໆເນາະ ກໍຍັງມີການເກີດຢູ່ ແຕ່ເຮົາເບິ່ງໃຫ້ເຫັນວ່າເປັນການເກີດດັບ ບໍ່ມີເຮົາ ເບິ່ງເຂົ້າເຖິງຈຸດນີ້ໄດ້ ຈະໄດ້ສືບຕໍ່ວ່າບໍ່ມີການເກີດຫັ້ນນະ ຈະໄດ້ເຫັນຕາມຄວາມເປັນຈິງວ່າບໍ່ມີເຮົາຫັ້ນນະ ລະເບິ່ງເຫັນວ່າຈິດຂອງຄົນອື່ນ ມັນຄືພວກເຮົາທຸກມື້ນີ້ກະພິຈາລະນາຕາມຄວາມເປັນຈິງລະ ຄືຕາຍຈາກກັນທຸກຂະນະ ທຸກຂະນະ ແຕ່ມາພິຈາລະນາຈິດຂອງເຮົາເອງອີກ ກະຄືການຮູບນາມ ເຈຕະສິກ ຮູບທີ່ມັນເກີດຂຶ້ນ ເກີດຂຶ້ນນະ ມັນກະຕາຍທຸກຂະນະ ທຸກຂະນະຈາກຮ່າງກາຍນີ້ຄືກັນ ມາພິຈາລະນາເພີ່ມມາຕອນນີ້ ເຖິງເປັນຕາມຂັ້ນຕອນ ຂັ້ນຕອນມາ ເຖິງວ່າເຊິ່ງເຫັນທຳອິດແມ່ນຖິ້ມໂຕອະກຸສົນກ່ອນ ໃຫ້ຈິດໂຕນີ້ນະ ຖິ້ມຈາກອະກຸສົນກ່ອນ ຕໍ່ມາລະມາເຫັນແຕ່ອະກຸສົນ ແຕ່ເຮົາເຫັນອະກຸສົນໝົດແລ້ວ ລະມາເຫັນແຕ່ກຸສົນ ກຸສົນກໍຍັງເປັນການເກີດຢູ່ ແລ້ວກໍມາເບິ່ງວ່າ ມາພິຈາລະນາວ່າບໍ່ມີເຮົາ ມັນຈຶ່ງຈະດັບຕົງນີ້ໄດ້. ແຕ່ວ່າເຫັນວ່າມາເປັນແບບນີ້ ແຕ່ວ່າຫາກບໍ່ທັນໄດ້ເຂົ້າໃຈເຖິງຈຸດນັ້ນດອກ ແຕ່ວ່າຮູ້ວ່າພະພຸດທະເຈົ້າເພິ່ນສອນໃຫ້ມາທາງເປັນແບບນີ້ ການເພິ່ນສອນຢາກໃຫ້ເຮົາຮູ້ວ່າ ວ່າບໍ່ມີເຮົາຫັ້ນແຫຼະ. ແຕ່ເຮົາເລີ່ມຈາກໃສມາກ່ອນ? ເລີ່ມຈາກເບື້ອງຕົ້ນນ້ອຍໆ ຈາກການສັດທາ ສັດທາກ່ອນ ແລ້ວມາງຽງຫູຟັງ ຕັ້ງໃຈຟັງວ່າເພິ່ນສອນຫຍັງ ເພິ່ນຢາກໃຫ້ຮູ້ຫຍັງ. ທີ່ຫຼັກໆກໍຄືໃຫ້ຮູ້ວ່າບໍ່ມີເຮົາທີ່ກຳລັງເຂົ້າໃຈເລື່ອງລາວທຸກຂະນະ ທຸກຂະນະນີ້ຢູ່. ສຽງເຫັນວ່າມັນເປັນແບບນີ້. ມີພີ່ນ້ອງ ຫຼືວ່າທ່ານອື່ນນະ ເຫັນວ່າເປັນແນວໃດ ອອກຄວາມເຫັນຊ່ອຍສຽງແດ່. ອ້າຍອາກາລາກໍໄດ້ ເອື້ອຍສີສົມພອນກໍໄດ້ ເອື້ອຍແມວກໍໄດ້ ທ່ານອື່ນນຳກັນນະເຈົ້າ ຊ່ອຍພິຈາລະນາເຈົ້າ. ສະບາຍດີ. ອັນນີ້ກໍຂໍອະນຸຍາດຕັ້ງຄຳຖາມຂຶ້ນມາຢ່າງນີ້ ໃນເມື່ອທ່ານ ຂໍໂທດ ນ້ອງພອນ ສຽງນ້ອງພອນເບົາໆ ລູກ ສຽງເພີ່ມຂຶ້ນອີກແດ່. ໄດ້ຍິນດີບໍ່? ອັນນີ້ດີຂຶ້ນແດ່ແລ້ວ ດີຂຶ້ນແດ່ແລ້ວເຈົ້າ. ເຊີນເຈົ້າ ນ້ອງພອນ. ຢາກຂໍຕັ້ງຄຳຖາມອັນໜຶ່ງຂຶ້ນມາ ເພາະວ່າເພິ່ນຕັ້ງຄຳຖາມ ອາຈານອະນຸຊາຕັ້ງຄຳຖາມໄວ້ວ່າ ຊະນະຄວາມຕາຍຄືຢ່າງໃດ? ອັນນີ້ກໍຢາກຂໍເຂົ້າໃຈໃນເລື່ອງຂອງຄວາມຕາຍເນາະ. ກໍໄດ້ຍິນມາວ່າມີຕາຍທຸກຂະນະ ຫຼືວ່າສົມມຸດ ຕາຍທີ່ສົມມຸດກັບຕາຍແບບ ຄຳວ່າຕາຍທຳມະດານີ້ ມັນເຂົ້າໃຈແບບໃດ? ຫຼືວ່າຄຳວ່ານິບພານນີ້ ນິບພານເປັນຄວາມຕາຍບໍ່? ແບບທີ່ວ່າເຮົາໄດ້ຍິນວ່າພະພຸດທະເຈົ້າເພິ່ນນິບພານ ແຕ່ບໍ່ໄດ້ເວົ້າວ່າຕາຍ ຫຼືວ່າຕາຍແບບນິບພານ ຫຼືວ່າດັບຂັນ. ຢາກຂໍຄວາມແຈ່ມແຈ້ງອັນນີ້ແບບທີ່ວ່າຄ່າວໆອີກໜ້ອຍໜຶ່ງ ເພື່ອຈະໄດ້ຕອບຄຳຖາມອາຈານອະນຸຊາຕໍ່ໄປວ່າ ຊະນະຄວາມຕາຍແບບໃດ ເພື່ອຈະເຂົ້າໃຈເພີ່ມຂຶ້ນອີກ. ຂໍອະນຸຍາດຖາມແບບນີ້. ສຽງຂໍສົນທະນາກັບເອື້ອຍພອນເດີ. ສິ່ງສຸດຊົ່ວໂມງແລ້ວນີ້ແມ່ນບໍ່ມີສັນຍານ ກໍເລີຍບໍ່ໄດ້ຮູ້ວ່າເພິ່ນຕັ້ງຄຳຖາມໂຕນີ້ໄວ້ ວ່າຊະນະຄວາມຕາຍຄືແນວໃດ ແມ່ນບໍ່? ຊະນະຄວາມຕາຍຄືແນວໃດ? ຄືຊະນະຄວາມຕາຍກໍຄືຮູ້ວ່າບໍ່ມີເຮົານີ້ແຫຼະ ຊະນະຄວາມຕາຍ. ບໍ່ມີການເກີດ ແລ້ວກໍຄືຊະນະຄວາມຕາຍ. ຄັນບໍ່ມີການເກີດກໍຄືບໍ່ມີການຕາຍ ແລ້ວບໍ່ມີການເກີດແນວໃດ? ຂໍອະນຸຍາດ ຂໍອະນຸຍາດນ້ອງເສັງເນາະ. ອັນນີ້ເຮົາຄິດວ່າເອື້ອຍແບບວ່າຢາກເຂົ້າໃຈເລື່ອງການຄວາມຕາຍ ຂະນະ ຂະນິກະຄວາມຕາຍ ຫຼືວ່າສົມມຸດຄວາມຕາຍ ເພື່ອວ່າຈະໄດ້ສົນທະນາກັບທ່ານອາຈານ ໃນການທີ່ຈະຕອບຄຳຖາມເລື່ອງຊະນະຄວາມຕາຍ. ອັນນີ້ແມ່ນສຳລັບອາຈານອະນຸຊາ ທີ່ເຮົາຈະໄດ້ໄປສົນທະນາກັບເພິ່ນເນາະ. ອັນນີ້ເພິ່ນຍັງ ໃນເມື່ອເພິ່ນບໍ່ທັນໄດ້ເຂົ້າມານັ້ນນະ ຂໍອະນຸຍາດນ້ອງເສັງຕອນນີ້ກ່ອນໄດ້ບໍ່? ນີ້ແຫຼະ ຊະນະຄວາມຕາຍຄືບໍ່ມີການເກີດ ກໍຄືບໍ່ມີການຕາຍ ກໍເພາະບໍ່ມີເຮົາ ແລ້ວກໍບໍ່ມີການເກີດ ແລ້ວກໍບໍ່ມີການຕາຍ. ນີ້ແຫຼະຄືການຊະນະຄວາມຕາຍ. ພະພຸດທະເຈົ້າສອນໃຫ້ຊະນະຄວາມຕາຍ ຄືເພິ່ນສອນໃຫ້ຮູ້ວ່າບໍ່ມີເຮົາ ມີແຕ່ຄວາມວ່າງເປົ່າ ແລ້ວມັນບໍ່ມີການເກີດ. ຖ້າບໍ່ມີການເກີດ ແລ້ວກໍຄືບໍ່ມີການຕາຍ. ນີ້ຄືການຊະນະການຕາຍ ນີ້ຊະນະຄວາມຕາຍ. ສິ່ງທີ່ເຂົ້າໃຈເດ້ ສິ່ງທີ່ເຂົ້າໃຈແບບນີ້ ແຕ່ທັງນີ້ທັງນັ້ນບໍ່ໄດ້ໝາຍຄວາມວ່າຖືກ ເພາະວ່າສິ່ງເຂົ້າໃຈແບບນີ້ໃຫ້ລໍຜູ້ອາຈານສະຫງົບ ອາຈານກັນຈະນາ ຫຼືອ້າຍອັກຄະລາທຸກຄົນໄດ້ອະທິບາຍເພີ່ມ. ແຕ່ເສັງແຄ່ຂໍສົນທະນາກັບເອື້ອຍເບື້ອງຕົ້ນ ແຕ່ເສັງເຂົ້າໃຈວ່າການຊະນະຄວາມຕາຍຄືການບໍ່ເກີດ. ບໍ່ເກີດແນວໃດ? ຄືບໍ່ມີເຮົາ. ໃຫ້ເຂົ້າໃຈຄຳວ່າບໍ່ມີເຮົາທຸກຂະນະ ທຸກຂະນະ. ຖ້າບໍ່ມີເຮົາກໍຄືບໍ່ມີການເກີດ. ນັ້ນແຫຼະຄືຄວາມຊະນະການຕາຍ. ຖ້າບໍ່ມີການເກີດ ບໍ່ມີການຕາຍແນ່ນອນ. ຄັນບໍ່ເກີດແລ້ວຊິຊະນະໄດ້ຈັ່ງໃດ? ແລ້ວຄັນບໍ່ຕາຍແລ້ວຊິຊະນະໄດ້ຈັ່ງໃດ? ຊະນະແບບວ່າ ຄັນບໍ່ມີການເກີດ ບໍ່ມີການຕາຍແນ່ນອນ ຊະນະແນ່ນອນເລີຍ. ຖ້າເຮົາຮູ້ທຸກຂະນະ ທຸກຂະນະວ່າບໍ່ມີເຮົາ ສະນັ້ນບໍ່ມີການເກີດ ແລະ ມັນບໍ່ມີການຕາຍແນ່ນອນ. ຖ້າເຮົາມາສ້າງຕົວເອງໃຫ້ຮັ່ງໃຫ້ມີ ຍັງຜູກຕິດກັບວັດຕະວ່າເປັນເຮົາຢູ່ ມັນຕ້ອງມີຄວາມຕາຍ. ແຕ່ຄັນເຮົາຮູ້ວ່າທຸກຂະນະ ທຸກຂະນະບໍ່ມີເຮົາ ມີແຕ່ຄວາມວ່າງເປົ່າ ບໍ່ມີການຕາຍແນ່ນອນເອື້ອຍ ບໍ່ມີການເກີດ. ເພາະວ່າມັນບໍ່ມີການເກີດແລ້ວ ສະນັ້ນ ຄືພະອໍລະຫັນນະ ເພິ່ນຮູ້ແລ້ວວ່າບໍ່ມີເຮົາ ສະນັ້ນມັນຈຶ່ງບໍ່ມີການເກີດ ບໍ່ມີການຕາຍ ຄືມັນດັບໄປໝົດເລີຍ. ພະພຸດທະເຈົ້າສອນໃຫ້ຮູ້ວ່າບໍ່ມີເຮົາ ມີແຕ່ຄວາມວ່າງເປົ່າ ສະນັ້ນຈຶ່ງວ່າບໍ່ມີການເກີດ ແລະ ເລີຍບໍ່ມີການຕາຍ. ເຊິ່ງເຂົ້າໃຈເປັນແບບນີ້ນະເອື້ອຍພອນ. ຄຳຖາມເອື້ອຍພອນນະ ໄພເລາະ ຖືວ່າດີເອື້ອຍ ເສັງຈະໄດ້ພິຈາລະນາຕື່ມອີກ ສິ່ງທີ່ເຂົ້າໃຈ ມັນເຂົ້າໃຈຖືກຫຼືຍັງຫັ້ນນະ. ຄືຈັ່ງໃຫ້ຜູ້ຮູ້ໃນກຸ່ມເພິ່ນອະທິບາຍ ຫຼືວ່າທ່ານອາຈານສະຫງົບອະທິບາຍເລີຍບໍ່ ແບບນີ້ບໍ່? ເຊິ່ງເຂົ້າໃຈວ່າຊະນະການຕາຍຄືບໍ່ມີການເກີດ ຖ້າບໍ່ມີການເກີດກໍຄືບໍ່ມີການຕາຍ ບໍ່ມີການເກີດຕ້ອງເປັນແນວໃດ? ຄືບໍ່ມີເຮົາ ມີແຕ່ຄວາມວ່າງເປົ່າ ແລ້ວເຮົາມັນບໍ່ມີເຊື້ອໄຟ ບໍ່ມີເຊື້ອ ບໍ່ມີຄວາມຫຼົງ ບໍ່ມີຄວາມຍຶດຕິດ ມັນໝົດໄປແລ້ວ ມັນກໍບໍ່ເກີດ ບໍ່ເກີດກໍບໍ່ມີການຕາຍ. ເພິ່ນສອນໃຫ້ບໍ່ຫຼົງວ່າມີເຮົາ ເພິ່ນສອນໃຫ້ຮູ້ຕາມຄວາມເປັນຈິງວ່າມີແຕ່ຄວາມວ່າງເປົ່າ ບໍ່ມີເຮົາ ສະນັ້ນມັນຈະບໍ່ມີການເກີດ. ໃນເມື່ອບໍ່ມີການເກີດແລ້ວ ຄວາມຕາຍຊະນະແນ່ນອນ ເພາະບໍ່ມີຄວາມຕາຍແນ່ນອນ. ເຊິ່ງເຂົ້າໃຈວ່າເປັນແບບນີ້. ທ່ານອາຈານຈະເພີ່ມໃຫ້ເສັງບໍ່ ວ່າເສັງຮູ້ສຶກແບບນີ້ ເຂົ້າໃຈແບບນີ້ ມັນໂອເຄບໍ່? ກະຂອບຄຸນ ຂອບໃຈນ້ອງທອງເສັງ ແລະກະທ່ານນາງສີສົມພອນ ທີ່ເພິ່ນຕັ້ງປະເດັນ. ອັນທ່ານນາງທອງເສັງເພິ່ນເວົ້າແລ້ວກະຖືກແລ້ວລະ ເພາະວ່າຄັນເຮົາບໍ່ເກີດ ເຮົາກະບໍ່ແກ່ ກະບໍ່ຕາຍ ບໍ່ເກີດອີກ. ບາດທີນີ້ ເຫດທີ່ເຮັດໃຫ້ບໍ່ເກີດອີກກະຄືດັບ ເຫດແຫ່ງທຸກຄືດັບຄວາມບໍ່ຮູ້ ຄວາມບໍ່ຮູ້ທີ່ເພິ່ນເອີ້ນວ່າອະວິດຊາ. ອະວິດຊານັ້ນເປັນເຫດໃຫ້ເກີດກິເລດອື່ນໆ ມີໂລພະ ຫຼືວ່າຕັນຫານະເປັນຕົ້ນ. ເຫດແຫ່ງຄວາມເກີດ ຄວາມແກ່ ຄວາມຕາຍນີ້ ມີອະວິດຊາ ຄືບໍ່ຮູ້ວ່າແຕ່ລະຂະນະດຽວນີ້ເກີດດັບ ກະເລີຍຕິດຂ້ອງໃນຄວາມເປັນເຮົາ ຕົວຕົນຂອງເຮົາ ແລ້ວກະເຮັດບາບເຮັດບຸນດ້ວຍຄວາມເປັນເຮົາ ຂອງເຮົາ ຕົວຕົນຂອງເຮົາ. ກຸສົນວິບາກ ອະກຸສົນວິບາກນັ້ນກະເຮັດໃຫ້ເກີດ ແກ່ ແລ້ວກະຕາຍ ຕາຍແລ້ວກະເກີດອີກ ເພາະວ່າມັນບໍ່ສາມາດດັບພືດເຊື້ອແຫ່ງຄວາມເກີດ ເພິ່ນເອີ້ນວ່າ ອັນ ພືດເຊື້ອແຫ່ງທຸກຂະສະມຸໄທ ຄືເຫດໃຫ້ເກີດທຸກ ກະຄືເຫດໃຫ້ເກີດ ໃຫ້ແກ່ ໃຫ້ຕາຍນັ້ນແຫຼະ. ບາດທີນີ້ ຄັນຮູ້ຕາມຄວາມເປັນຈິງວ່າແຕ່ລະຂະນະດຽວນີ້ນີ້ເກີດດັບບໍ່ມີເຮົາ ຕາມທີ່ທ່ານນາງທອງເສັງເວົ້າ ຄັນດັບໄດ້ໝົດ ຮູ້ແຕ່ລະຂະນະດຽວນີ້ນີ້ວ່າບໍ່ມີເຮົາດອກ ມີແຕ່ສະພາບທຳຕາມຄວາມເປັນຈິງ ເຫດແຫ່ງທຸກໝົດໄປແລ້ວ ເພາະຄວາມບໍ່ຮູ້ນັ້ນໝົດໄປ ດັບໄປດ້ວຍຄວາມຮູ້ ຄວາມເຂົ້າໃຈວ່າດຽວນີ້ນີ້ເກີດດັບແຕ່ລະຂະນະບໍ່ມີເຮົາ ດັບໄດ້ຢ່າງໝົດກ້ຽງເລີຍ. ນັ້ນກະຄືອະວິດຊາດັບ ກິເລດທັງຫຼາຍທັງປວງກະດັບໝົດ ເຫດແຫ່ງຄວາມເກີດ ຄວາມແກ່ ຄວາມຕາຍບໍ່ມີແລ້ວ ກະບໍ່ຕ້ອງເກີດ ບໍ່ຕ້ອງແກ່ ແລະ ບໍ່ຕ້ອງຕາຍອີກ. ອັນການດັບກິເລດໄດ້ໝົດ ບໍ່ເຫຼືອຢູ່ນີ້ ເພິ່ນເອີ້ນວ່ານິບພານ. ຄຳວ່ານິບພານແປວ່າການດັບ ຫຼືຄວາມດັບ. ດັບອີ່ຫຍັງ? ດັບເຫດແຫ່ງທຸກ ຄືດັບຄວາມບໍ່ຮູ້. ນັ້ນກະຄືດັບຄວາມເກີດ ຄວາມແກ່ ແລະ ຄວາມຕາຍ, ດັບຄວາມເສົ້າໂສກ ຄວາມເສຍໃຈ ພິໄລລຳພັນ ຄວາມທຸກກາຍທຸກໃຈທັງຫຼາຍທັງປວງເຫຼົ່ານັ້ນໝົດ. ອັນນີ້ເພິ່ນເອີ້ນວ່ານິບພານ. ນິບພານຄືການດັບກິເລດ. ຄັນມີອັນຊີວິດຢູ່ບໍ່ທັນຕາຍນີ້ ກິເລດດັບ ອັນນັ້ນເພິ່ນເອີ້ນວ່ານິບພານ. ເອີ້ນພາສາບາລີວ່າກິເລດດັບແລ້ວ ຍັງມີອັນຂັນຫ້າຢູ່. ພາສາບາລີເພິ່ນເອີ້ນວ່າ ສະອຸປາທິເສສະນິບພານ. ດັບກິເລດໄດ້ກ້ຽງເລີຍ ແຕ່ຍັງມີຂັນຫ້າຢູ່ ຍັງມີຊີວິດຢູ່. ແຕ່ຄັນອັນລະຂັນຫ້າແລ້ວ ໝາຍຄວາມວ່າຈຸຕິຈິດເກີດຂຶ້ນແລ້ວກະດັບ. ອັນນັ້ນເພິ່ນເອີ້ນວ່າດັບທັງສອງຢ່າງ ໝາຍຄວາມວ່າດັບທັງອັນຂັນຫ້າ ແລ້ວກະກິເລດກະດັບ ບໍ່ເຫຼືອຢູ່. ເພິ່ນເອີ້ນວ່າອະນຸປາທິເສສະນິບພານ. ດັບກິເລດແລ້ວກະບໍ່ມີຂັນຫ້າເຫຼືອຢູ່. ອັນນັ້ນເອີ້ນວ່າດັບ ເອີ້ນວ່ານິບພານ ແປວ່າດັບ ແປວ່າເຢັນກະໄດ້. ຄຳວ່າເຢັນໝາຍຄວາມວ່າບໍ່ເປັນໄປກັບຄວາມເຮົາຮ້ອນ ເລົາຮ້ອນໃນການເກີດ ໃນການແກ່ ໃນການຕາຍ. ດັບຄວາມເລົາຮ້ອນ ການທີ່ເກີດແລ້ວຕາຍ ຕາຍແລ້ວເກີດອີກ ໃນກາມະພົບ ຮູບປະພົບ ອະຮູບປະພົບ ກະບໍ່ຕ້ອງເກີດແລ້ວ. ອັນນັ້ນນິບພານແປວ່າເຢັນກະໄດ້ ເຢັນຈາກໄຟ ຄືການວຽນຕາຍວຽນເກີດໃນວັດຕະ. ເອີ້ນອີກຢ່າງໜຶ່ງວ່ານິບພານແປວ່າການດັບກິເລດໂດຍບໍ່ເຫຼືອ. ອັນນີ້ເປັນປະເດັນອັນໜຶ່ງ. ປະເດັນອີກອັນໜຶ່ງກະ ແຕ່ລະຂະນະດຽວນີ້ນີ້ ທີ່ທ່ານນາງສົມພອນຕັ້ງປະເດັນນະ ວ່າຕາຍທຸກຂະນະນີ້ເປັນຈັ່ງໃດ? ເພິ່ນເອີ້ນວ່າຂະນິກະມໍລະນະ. ຄຳວ່າມໍລະນະນີ້ກະໝາຍເຖິງການດັບ ຫຼື ເອີ້ນອີກຢ່າງໜຶ່ງວ່າສະພາວະທີ່ເປັນອະນິດຈັງ ຄືເກີດຂຶ້ນແລ້ວກະດັບ ຫຼືເອີ້ນອີກຢ່າງໜຶ່ງວ່າພັງຄະຂະນະ. ຄຳວ່າພັງຄະກະແປວ່າດັບ ອັນນີ້ກະດັບຄືກັນ. ຄຳວ່າດັບແຕ່ລະຂະນະດຽວນີ້ນີ້ ເພິ່ນເອີ້ນວ່າຂະນິກະມໍລະນະ. ຄຳວ່າຂະນິກະແປວ່າຊົ່ວຂະນະ ແຕ່ລະຂະນະ. ມໍລະນະແປວ່າຕາຍ. ຄຳວ່າຕາຍນີ້ໝາຍຄວາມວ່າການໝົດໄປ, ການຫາຍໄປແລ້ວ, ການສິ້ນໄປແລ້ວ, ວ່າງເປົ່າແລ້ວ, ບໍ່ກັບມາອີກແລ້ວ. ແຕ່ລະຂະນະດຽວນີ້ນີ້ ເພິ່ນໃຊ້ຄຳວ່າມໍລະນະ ຫຼືວ່າຕາຍ ມັນເປັນຊື່ຊື່ໆ. ຕາຍແຕ່ລະຂະນະດຽວນີ້ກະຄືເຫັນເກີດຂຶ້ນນີ້ ກະມີທັງຮູບທັງນາມປະກອບກັນເຂົ້າ ເພິ່ນວ່າເປັນປັດໄຈປຸງແຕ່ງໃຫ້ເຫັນເກີດຂຶ້ນ ກະຄືຮູບຄືນາມນັ້ນແຫຼະ ເກີດຂຶ້ນແລ້ວກະດັບ ດັບໄປແລ້ວກະບໍ່ກັບມາອີກ. ຄັນເກີດໃໝ່ກະເປັນອັນໃໝ່ ກະກັບດັບໃໝ່ອີກ ບໍ່ເຫຼືອຢູ່. ອັນນີ້ເພິ່ນເອີ້ນວ່າຕາຍແຕ່ລະຂະນະດຽວນີ້ ເອີ້ນວ່າຂະນິກະມໍລະນະ. ບັດທີນີ້ ອັນສົມມຸຕິມໍລະນະນະ ໝາຍຄວາມວ່າສິ້ນສຸດຄວາມເປັນຄົນນີ້ໃນພົບນີ້ຊາດນີ້ ຄືຈຸຕິຈິດເກີດຂຶ້ນ. ຈຸຕິຈິດແປວ່າຈິດຕາຍ ຫຼືວ່າຈິດທີ່ນຳໄປສູ່ການດັບພົບຊາດໃນຊາດນີ້ ເພິ່ນວ່າຈຸຕິຈິດເກີດຂຶ້ນ ແລ້ວກະດັບໄປ. ແລ້ວກະປະຕິສົນທິຈິດ ດ້ວຍກຸສົນວິບາກ ອະກຸສົນວິບາກນັ້ນກະເຮັດໃຫ້ເກີດໃນພົບຕໍ່ໄປ ສືບຕໍ່ກັນທັນທີ. ອັນນີ້ເພິ່ນເອີ້ນວ່າສົມມຸຕິມໍລະນະ. ຄຳວ່າສົມມຸຕິມໍລະນະນີ້ກະເປັນຊື່ ເພິ່ນກະບອກຢູ່ແລ້ວວ່າສົມມຸດ ສົມມຸດວ່າຕາຍ ເອີ້ນສະພາວະທີ່ເປັນຈັ່ງຊັ້ນຈັ່ງຊັ້ນນີ້ວ່າຕາຍ ຫຼືເອີ້ນວ່າມໍລະນະ. ເອີ້ນວ່າຕາຍ ເອີ້ນວ່າມໍລະນະ ອັນນັ້ນເປັນຊື່ເປັນສົມມຸດ. ແລ້ວກະການຕາຍນັ້ນບໍ່ແມ່ນການຕາຍທີ່ແທ້ຈິງ ເພາະວ່າຕາຍກະແຕກດັບນາມະຮູບອັນນີ້ກະຈິງຢູ່ ແຕ່ວ່າກະເຮັດໃຫ້ເກີດອີກ ເພາະວ່າຍັງບໍ່ສາມາດດັບເຫດແຫ່ງທຸກ ຄືອະວິຊຊານັ້ນໄດ້ເບິດສິ້ນ. ອະວິຊຊາກັບກິເລດທັງຫຼາຍນັ້ນລະ ເປັນພືດເຊື້ອຢູ່ ເຮັດໃຫ້ເຮັດກຸສົນອະກຸສົນລະກຳ ມັນບໍ່ທັນເບິດໄປ ມັນກະຍັງມີອັນພືດເຊື້ອເຮັດໃຫ້ເກີດຢູ່. ຄັນຕາຍໄປກະເລີຍເກີດຕໍ່ມາອີກ ເກີດໃໝ່ອີກ ແຕ່ວ່າບໍ່ແມ່ນນາມະຮູບນີ້ເດ້ໄປເກີດ. ຈຸຕິຈິດເກີດຂຶ້ນດັບໄປນີ້ ຮູບກະດີ ນາມກະດີ ໃນພົບນີ້ຊາດນີ້ດັບກ້ຽງເລີຍ ອັນນັ້ນເພິ່ນເອີ້ນວ່າສົມມຸດຕິມໍລະນະ. ແລ້ວກະປະຕິສົນທິຈິດເກີດສືບຕໍ່ອີກໃນພົບຕໍ່ໄປ ແລ້ວກະເຖົ້າມາແລ້ວກະຕາຍ ຄືບໍ່ເຖົ້າກະຕາຍ ເພິ່ນເອີ້ນວ່າເກີດ. ຄຳວ່າແກ່ນີ້ກະຄືວ່າແກ່ທຸກຂະນະນັ້ນແຫຼະ ກະເກີດ ແກ່ແລ້ວກະຕາຍ ເກີດ ແກ່ແລ້ວກະຕາຍອີກ ຈັ່ງຊີ້ເພິ່ນເອີ້ນວ່າສົມມຸດຕິມໍລະນະ ເພາະວ່າມັນບໍ່ເບິດບໍ່ສິ້ນຫັ້ນນະ. ແຕ່ວ່າຂະນິກະມໍລະນະດຽວນີ້ນີ້ ໄດ້ຍິນຂ້ານ້ອຍເວົ້າຢູ່ນີ້ ທ່ານທັງຫຼາຍໄດ້ຍິນຂ້ານ້ອຍເວົ້າຢູ່ນີ້ ກະຄືຂະນະໄດ້ຍິນນັ້ນມີທັງຮູບທັງນາມ ຫຼືວ່າມີທັງຈິດ ແລະ ເຈຕະສິກນັ້ນແຫຼະເກີດຂຶ້ນ ຮູ້ອາລົມ ຮູ້ອາລົມຄືໄດ້ຍິນສຽງຂ້ານ້ອຍນີ້ແຫຼະ ພໍໄດ້ຍິນແລ້ວມັນກະບໍ່ຍັງຢູ່ຈັ່ງຊັ້ນຄືເກົ່າ ມັນດັບໄປ ດັບໄປແລ້ວມັນບໍ່ກັບມາອີກເດ້ ໃນໂລກນີ້ ໃນຊາດນີ້ນີ້. ແຕ່ວ່າຄັນເປັນຈັ່ງຊັ້ນ ເປັນຈັ່ງໃດຈຶ່ງໄດ້ຍິນອີກ? ອັນນັ້ນໄດ້ຍິນອີກກໍເປັນຂະນະໃໝ່ເດ້ ຂະນະໃໝ່ນັ້ນກໍເປັນຈິດ ເຈຕະສິກ ແລະ ຮູບອັນໃໝ່ເກີດຂຶ້ນ ກໍຮູ້ອາລົມອີກ ແລ້ວກໍດັບອີກ. ແຕ່ລະຂະນະດຽວນີ້ນີ້ດັບ ເກີດຂຶ້ນແລ້ວກໍດັບ ເກີດຂຶ້ນແລ້ວກໍດັບ ເພິ່ນເອີ້ນວ່າຂະນິກະມໍລະນະ. ອັນສ່ວນອັນບໍ່ຫັນໃຈ ຖິ້ມກາຍ ຈິດ ເຈຕະສິກ ກັບຮູບອັນນີ້ໄວ້ໃນພົບນີ້ຊາດນີ້ ຄືຄົນຕາຍທີ່ເຮົາເຫັນນັ້ນ ອັນນັ້ນເພິ່ນເອີ້ນວ່າສົມມຸດຕິມໍລະນະ. ສ່ວນນິບພານນັ້ນໝາຍເຖິງການດັບກິເລດ ດັບກິເລດໂດຍບໍ່ເຫຼືອ ກໍຄືບັນລຸຄວາມເປັນພະອະລະຫັນນັ້ນແຫຼະ. ຍັງມີຊີວິດຢູ່ ເພິ່ນກໍເອີ້ນວ່າສະອຸປາທິເສສະນິບພານ ແປວ່ານິບພານຍັງມີຂັນຫ້າຢູ່ ບໍ່ທັນຕາຍ. ຄັນນັ້ນຂັນຫ້າດັບ ຜູ້ເພິ່ນເບິດກິເລດແລ້ວນັ້ນ ເພິ່ນກໍເອີ້ນວ່າອະນຸປາທິເສສະນິບພານ. ອັນນີ້ມັນກໍມີສັບຢູ່ສາມສັບວ່າ ຂະນິກະມໍລະນະ ກໍຕາຍທີລະຂະນະ ໝາຍຄວາມວ່າເບິດໄປ ຫາຍໄປ ສິ້ນໄປແຕ່ລະຂະນະ ແລ້ວບໍ່ກັບມາອີກ. ສ່ວນສົມມຸດຕິມໍລະນະນັ້ນກໍຄືຕາຍບໍ່ຫັນໃຈ ເອີ້ນວ່າສົມມຸດວ່າຕາຍ. ສ່ວນຕາຍອີກແບບໜຶ່ງກໍຄືວ່າກິເລດຕາຍ ໝາຍຄວາມວ່າກິເລດມັນດັບ ມັນບໍ່ເກີດອີກ ກໍເອີ້ນວ່າຕາຍຄືກັນ ແຕ່ວ່າເພິ່ນໃຊ້ຄຳວ່ານິບພານກັບພະອະລະຫັນ. ແຕ່ການດັບກິເລດໃນອັນລະດັບຂອງພະໂສດາບັນ ໂສດາປັດຕິມັກຂະຍານເກີດຂຶ້ນນັ້ນ ກໍມີນິບພານເປັນອາລົມ ກໍໝາຍຄວາມວ່າດັບຄວາມບໍ່ຮູ້ທີ່ເປັນສັງໂຍດເບື້ອງຕ່ຳ ທີ່ເພິ່ນເອີ້ນວ່າອັນຍຶດໝັ້ນໃນກາຍນີ້ວ່າເປັນຕົວຕົນຂອງເຮົາ ໃຫ້ເໝິດໄປ. ການດັບຄວາມບໍ່ຮູ້ອັນນັ້ນໃຫ້ເໝິດໄປ ເພິ່ນກໍເອີ້ນວ່າມີນິບພານເປັນອາລົມຄືກັນ ກໍໝາຍເຖິງການດັບກິເລດແຕ່ລະລະດັບ ລະດັບນັ້ນນະ ດັບໄດ້ຢ່າງເບັດເສັດເດັດຂາດ ບໍ່ກັບມາອີກ ກໍເອີ້ນວ່ານິບພານຕາມລຳດັບ. ແຕ່ວ່ານິບພານແທ້ຈິງອີ່ຫຼີນີ້ກໍຄືດັບອະວິຊຊາອັນເປັນເຫດແຫ່ງທຸກໃຫ້ເໝິດກ້ຽງເລີຍ ບໍ່ເກີດ ບໍ່ແກ່ ບໍ່ຕາຍອີກ. ກໍໝາຍຄວາມວ່າຢ່າງອັນທ່ານທອງເສງເພິ່ນເວົ້າວ່າ ຄັນບໍ່ເກີດ ກໍໝາຍຄວາມວ່າເຮົາດັບເຫດແຫ່ງຄວາມເກີດນະ ດັບຄວາມບໍ່ຮູ້ນັ້ນໃຫ້ເໝິດໄປໂດຍບໍ່ເຫຼືອ. ເມື່ອເຫດແຫ່ງຄວາມເກີດນັ້ນບໍ່ເຫຼືອແລ້ວ ບໍ່ເຮັດໃຫ້ເກີດອີກແລ້ວ ຄວາມຮູ້ຄວາມເຂົ້າໃຈອັນນັ້ນລະທີ່ເກີດຂຶ້ນນັ້ນນະ ດັບພືດເຊື້ອອັນນັ້ນແຫຼະ ຈັ່ງບໍ່ເກີດ ແລ້ວກໍບໍ່ແກ່ ແລ້ວກໍບໍ່ຕາຍ. ເພາະວ່າອີ່ຫຍັງ? ເພາະວ່າບໍ່ມີເຮົາ ແຕ່ລະຂະນະ ແຕ່ລະຂະນະ ດັບຄວາມເຂົ້າໃຈຜິດ ດັບອະວິຊຊາໃຫ້ກ້ຽງເໝິດບໍ່ເຫຼືອນັ້ນແຫຼະ ເພິ່ນເອີ້ນວ່ານິບພານ ຕາມລຳດັບຈັ່ງຊີ້ນະ. ກະໂດຍປະມານ ໂດຍຈັ່ງຊີ້ນະ ໂດຍຈັ່ງຊີ້. ທ່ານສີສົມພອນຊິຖາມເພີ່ມ ຫຼືວ່າທ່ານອັກຂະລາເພິ່ນຊິອະທິບາຍເພີ່ມ ຫຼືວ່າທ່ານການຈະນາກໍດີ ຫຼືວ່າທ່ານແມວ ທ່ານທອງເສງ ແລ້ວແຕ່ຊິເພີ່ມເຕີມຈັ່ງໃດ ຫຼືຊິຖາມເພີ່ມກໍຖາມ. ບໍ່ມີຫຍັງເພີ່ມເຕີມເລີຍ ທ່ານອາຈານ. ເຊີນ ບໍ່ມີຄຳຖາມວ່າ ເອື້ອຍພອນເຂົ້າໃຈແລ້ວແມ່ນບໍ່ເອື້ອຍ? ພໍດີຂໍຄຳຖາມ ເອື້ອຍເສງກໍເຂົ້າໃຈແບບນັ້ນລະ ອາຈານມາອະທິບາຍເພີ່ມກໍໄດ້ລາຍລະອຽດເພີ່ມ ໄດ້ຄວາມເຂົ້າໃຈເພີ່ມ. ຕ້ອງຂອບໃຈນຳເອື້ອຍສີສົມພອນເດ້ ຂອບໃຈເອື້ອຍຫຼາຍໆ ທີ່ເພື່ອໄດ້ເຂົ້າໃຈເພີ່ມອີກ ເຊິ່ງທີ່ເສງກໍເຂົ້າໃຈ ແຕ່ວ່າພໍຄຳຖາມເອື້ອຍມາແບບນີ້ແລ້ວຫັ້ນນະ ໄດ້ລາຍລະອຽດຈາກທ່ານອາຈານເມື່ອກີ້ນະ ຖືວ່າເປັນສິ່ງທີ່ປະເສີດຫຼາຍ ໄພເລາະ ໄພເລາະ ພາສາລາວເຮົາວ່າມ່ວນຫັ້ນນະ ມ່ວນ ເພາະມັນເປັນຕາມຄວາມເປັນຈິງທີ່ພະພຸດທະເຈົ້າເພິ່ນຢາກໃຫ້ເຮົາຮູ້ເນາະ. ຂອບໃຈເອື້ອຍຫຼາຍໆ ທີ່ໃຫ້ເສງໄດ້ຄຳຕອບຈາກທ່ານອາຈານ ລາຍລະອຽດຕົວນີ້ນະ ຖືວ່າປະເສີດ. ອ້າຍອັກຂະລາມີຄຳເຫັນອັນໃດອີກບໍ່ ຫຼືວ່າອາຈານການຈະນາມີຫຍັງເພີ່ມເຕີມໃຫ້ບໍ່? ພີ່ແມວດ້ວຍ. ครับ ครับ พอดีฝนตกหนัก ไม่ทราบว่าจะได้ยินหรือเปล่าครับ ในประเด็นตรงนี้ครับ ที่ ນ້ອງສີສົມພອນກ່າວເຖິງເນີ້ຍ ກໍນັບວ່າມີປະໂຫຍດມາກ ເພາະວ່າເຮົາ ສ່ວນໃຫຍ່ເຮົາຈະຄິດວ່າ ຊະນະຄວາມຕາຍຄັບ ຄວາມຕາຍ ຄວາມຕາຍໃນທີ່ນີ້ ຖ້າເຮົາ ໂດຍທົ່ວໆໄປກໍຄື ທີ່ອາຈານສະຫງົບກ່າວ ແລ້ວກໍສົມມຸດຕິມໍລະນະ ຄືຕາຍໄປຈາກຄວາມເປັນບຸກຄົນນີ້ໃນຊາດນີ້ ມັນຊະນະໄດ້ຍັງໄງຄັບ ການທີ່ເຮົາໄດ້ສຶກສາທຳມະນີ້ຈະຊະນະຄວາມຕາຍໄດ້ຍັງໄງ ແຕ່ວ່າຂໍ້ພິຈາລະນາກໍຄື ອະໄລເກີດ ອະໄລຕາຍ ນີ້ແຫຼະຄັບ ກໍທີ່ທ່ານອາຈານສະຫງົບກ່າວມາເມື່ອກີ້ ກໍໄມ່ພົ້ນສະພາວະທຳຂອງຈິດ ເຈຕະສິກ ຮູບຄັບ ເກີດ ຈິດ ເຈຕະສິກ ຮູບທີ່ຕາຍ ແລ້ວກໍຈະຊະນະຄວາມຕາຍທີ່ເປັນສົມມຸດຕິມໍລະນະໄດ້ຢ່າງໄລ ຊຶ່ງຕົງນີ້ມາກກວ່າທີ່ຈະເປັນຄຳຕອບທີ່ຜູ້ທີ່ສຶກສາທຳມະກັນໂດຍທົ່ວໆໄປທີ່ຍັງໄມ່ໄດ້ສຶກສາເລິກລົງໄປເຖິງຄວາມຕາຍສາມຢ່າງເນີ້ຍ ກໍ ເອະ ຈະມີຂໍ້ສົງໄສວ່າຈະຊະນະຄວາມຕາຍໄດ້ໄງ ໄມ່ຕາຍໄດ້ໄງຄັບ ໄມ່ຕາຍໄປຈາກໂລກນີ້ໄດ້ຍັງໄງໃນຄວາມເປັນບຸກຄົນເນີ້ຍຄັບ ຊຶ່ງຈິງໆແລ້ວ ເຈົ້າອາຈານສະຫງົບກໍອະທິບາຍຊັດເຈນວ່າ ຜູ້ທີ່ສຳເລັດເປັນພະອະລະຫັນແລ້ວເນີ້ຍ ກໍຄືໄມ່ມາເກີດອີກແລ້ວຄັບ ແລ້ວກໍຈິງໆກໍເປັນຄຳຖາມທີ່ໜ້າສົນໃຈຕໍ່ອີກວ່າ ຊະນະຄວາມຕາຍທີ່ເປັນສົມມຸດຕິມໍລະນະໃນຄວາມເປັນຊາດນີ້ໄດ້ຢ່າງໄລຄັບ ກໍຄົງສະເໜີຄວາມຄິດເຫັນປະມານນີ້ຄັບ ຄັບ. ຂໍສະຫວັດດີທ່ານອາຈານອະນຸຊາ ດຽວຂ້ານ້ອຍຂໍອະນຸຍາດເວົ້າເລື່ອງທີ່ປະເດັນທ່ານນາງສີສົມພອນເພິ່ນຕັ້ງນີ້ ຕັ້ງກ່ຽວກັບວ່າຊະນະຄວາມຕາຍຈັ່ງໃດນີ້ ຈັກໜ້ອຍໜຶ່ງເພີ່ມເຕີມອີກວ່າ ໃນປະເດັນທີ່ວ່າຄັນເຮົາເກີດແລ້ວໃນຊາດນີ້ນີ້ ເຮົາຊິບໍ່ຕາຍນັ້ນນະ ບໍ່ມີ ເພາະວ່າສິ່ງໃດເກີດຂຶ້ນ ສິ່ງນັ້ນຕ້ອງດັບ ຕາມທີ່ພະພຸດທະເຈົ້າເພິ່ນສະແດງທຳ ແລ້ວກະທ່ານອັນຍາໂກນທັນຍະເພິ່ນກະເກີດປັນຍາເກີດຂຶ້ນ ເຫັນທຳມະຕາມຄວາມເປັນຈິງວ່າ ຍັງກິນຈິ ສະມຸດທະຍະທຳມັງ ສັບພັນຕັງ ນິໂຣທະທຳມັນຕິ ສິ່ງໃດສິ່ງໜຶ່ງມີຄວາມເກີດຂຶ້ນເປັນທຳມະດາ ສິ່ງນັ້ນທັງໝົດກໍມີຄວາມດັບເປັນທຳມະດາ ກໍໝາຍຄວາມວ່າຊາດນີ້ນີ້ ເວົ້າປະເພດທີ່ເຫັນບໍ່ລະອຽດ ເອົາເຫັນກັນໃກ້ໆນີ້ ກໍຄືວ່າ ຄັນເກີດຂຶ້ນມາແລ້ວນີ້ ເກີດເປັນຄົນໃນຊາດນີ້ກໍດີ ຫຼືວ່າເກີດເປັນສັດເປັນຫຍັງກໍແລ້ວແຕ່ທີ່ມີຊີວິດນັ້ນນະ ຄັນເກີດຂຶ້ນແລ້ວນັ້ນ ບໍ່ຕາຍບໍ່ມີດອກ. ນາງສີສົມພອນເພິ່ນນັ້ນຊິສົງໄສຈັ່ງຊີ້ລະ ກໍຄືຊິສົງໄສຈັ່ງຊີ້ລະວ່າ ເຮົາຊິເອົາຊະນະຄວາມຕາຍໃນຊາດນີ້ໄດ້ຈັ່ງໃດ? ເອົາຊະນະບໍ່ໄດ້. ຄັນຊະນະໄດ້ກໍເປັນອັດຕາ ບໍ່ແມ່ນອະນັດຕາ. ແຕ່ວ່າພຸດທະເຈົ້າເພິ່ນສະແດງໃຫ້ເຫັນວ່າເປັນອະນັດຕາເດ້ ບໍ່ແມ່ນຕົວຕົນຂອງເຮົາເດ້ ບໍ່ແມ່ນເຮົາ ບໍ່ແມ່ນຂອງເຮົາເດ້. ເພາະອີ່ຫຍັງ? ເພາະວ່າເຮົາເກີດຂຶ້ນແຫຼະ ຈຸຕິຈິດເກີດຂຶ້ນ ດັບໄປແລ້ວປະຕິສົນທິໃນພົບນີ້ຊາດນີ້ນີ້ ມີນາມະຮູບເກີດຂຶ້ນນັ້ນ. ຄັນເກີດຂຶ້ນແລ້ວນັ້ນກໍມີຕັ້ງແຕ່ແກ່ແລ້ວກໍຕາຍ ເພິ່ນເອີ້ນວ່າເປັນອະນິດຈັງ ຄືເກີດຂຶ້ນແລ້ວກໍດັບບໍ່ເຫຼືອຢູ່ ດັບບໍ່ເຫຼືອຢູ່ນັ້ນແຫຼະ ກໍເປັນສະພາບທີ່ເປັນຈິງວ່າມັນແປປ່ຽນໄປຈາກເກົ່າ ບໍ່ສາມາດທີ່ຢູ່ຍົງຄົງກະພັນຕັ້ງຢູ່ຄືເກົ່າ ເພາະມັນດັບແລ້ວເດ້ ເກີດຂຶ້ນແລ້ວກໍດັບ ເມື່ອດັບໄປແລ້ວນັ້ນນະ ບໍ່ຄົງທີ່ຢູ່ຢ່າງເກົ່ານັ້ນນະ ຊິເປັນອັດຕາຕົວຕົນບໍ່ໄດ້ ຊິເປັນຂອງເຮົາ ເປັນເຮົາບໍ່ໄດ້. ຄັນເວົ້າລະອຽດເຂົ້າມາກໍຄືວ່າ ແຕ່ລະຂະນະດຽວນີ້ນີ້ກໍນາມະຮູບມັນເກີດຂຶ້ນ ເກີດຂຶ້ນລະຢ່າງເຫັນຈັ່ງຊີ້ ໄດ້ຍິນ ຫຼືວ່າໄດ້ກິ່ນ ລິ້ມລົດ ຖືກຕ້ອງສຳຜັດ ກໍຄິດ ຫຼືວ່ານຶກຄິດນັ້ນແຫຼະ ມັນກໍຊິມີອັນນາມລະກັບຮູບລະເກີດຂຶ້ນ ທຳໜ້າທີ່ຮູ້ອາລົມນັ້ນໆແລ້ວ ລະກະດັບ. ອັນນັ້ນກໍຄືວ່າແຕ່ລະຂະນະດຽວນີ້ເຮົາເຫັນເກີດຂຶ້ນລະກະດັບ ເກີດຂຶ້ນລະກະດັບ ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງສຳຜັດ ນຶກຄິດ ເກີດຂຶ້ນລະກະດັບ ດັບແລ້ວກໍບໍ່ເຫຼືອຢູ່. ນັ້ນກໍໝາຍຄວາມວ່າສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນກໍຕ້ອງດັບ. ອັນນີ້ເປັນຄວາມຈິງ ເປັນສະພາວະທຳ. ບັດທີນີ້ ໃນການເກີດມາໃນພົບນີ້ຊາດນີ້ນີ້ ບໍ່ຕາຍບໍ່ມີດອກ. ແຕ່ວ່າຄັນເຮົາຊິດັບຄວາມຕາຍລະ ດັບຄວາມຕາຍກໍຄືວ່າຕ້ອງດັບເຫດແຫ່ງຄວາມເກີດ. ເຫດແຫ່ງຄວາມເກີດກໍຄືປັນຍາເກີດຂຶ້ນນັ້ນແຫຼະ ຕາມລຳດັບ ຕັ້ງແຕ່ອັນເຮົາຟັງໄປເລື້ອຍໆນີ້ ເຂົາມີຄວາມເຂົ້າໃຈຕາມລຳດັບ ຕາມລຳດັບໄປ ຈົນຮູ້ແຈ້ງ ແລະ ເຫັນຈິງນະ ໃນຂັ້ນຂອງດັບຄວາມເຫັນຜິດວ່າກາຍນີ້ເປັນຕົວຕົນຂອງເຮົາໄດ້ຢ່າງໝົດກ້ຽງເລີຍ. ອັນນັ້ນກໍເປັນການດັບສັງໂຍດ ຄືສິ່ງຜູກເຮົາເກີດໃນວັດຕະນີ້ ອັນນັ້ນດັບໄດ້ຢ່າງເບັດເສັດເດັດຂາດໃນຄວາມເຫັນຜິດນັ້ນ. ເຮົາກໍບໍ່ສົງໄສແລ້ວວ່າຊິມີເຮົາຫຼືບໍ່ມີເຮົານະ ແລ້ວກໍບໍ່ຍຶດຕິດໃນແນວທາງໃດແລ້ວ ເພາະວ່າເຮົາສາມາດເຂົ້າໃຈໄດ້ແລ້ວ. ອັນນັ້ນກໍເປັນຕາມລຳດັບ ລຳດັບ. ແຕ່ວ່າ ຄັນດັບເຫດແຫ່ງທຸກ ຄືອັນອະວິດຊາໄດ້ເບິດກ້ຽງແລ້ວນັ້ນນະ ເພິ່ນເອີ້ນວ່ານິບພານ ຫຼືວ່າບັນລຸຄວາມເປັນພະອະລະຫັນນັ້ນແຫຼະ ເອີ້ນວ່ານິບພານ. ອັນນັ້ນເປັນດັບຢ່າງເບັດເສັດເດັດຂາດເລີຍ. ກໍຢ່າງທີ່ເວົ້າເມື່ອກີ້ນີ້ວ່າ ຄັນເພິ່ນດັບໄດ້ ເພິ່ນຍັງມີຊີວິດຢູ່ນັ້ນ ກະເອີ້ນວ່າສະອຸປາທິເສສະນິບພານ ດັບກິເລດ ຍັງມີຂັນຫ້າຍັງເຫຼືອຢູ່ ຍັງມີຊີວິດຢູ່. ບັດທີນີ້ຄັນເພິ່ນຈຸຕິຈິດເກີດຂຶ້ນແລ້ວກໍດັບໄປນັ້ນນະ ກໍໝາຍຄວາມວ່າສິ້ນສຸດຄວາມເປັນບຸກຄົນນີ້ໃນພົບນີ້ຊາດນີ້ເນຍ ເພິ່ນບໍ່ເກີດອີກ ເພິ່ນບໍ່ເກີດອີກ ເພາະວ່າພືດເຊື້ອແຫ່ງການເກີດນັ້ນນະບໍ່ເຫຼືອແລ້ວ. ເພິ່ນເອີ້ນອັນນີ້ວ່າອະນຸປາທິເສສະນິບພານ ດັບກິເລດນຳ ແລ້ວກໍດັບຂັນຫ້ານຳ. ບັດທີນີ້ ອັນໃນການຕາຍເນຍ ເພິ່ນແບ່ງອອກໄປແລ້ວ ອັນເມື່ອກີ້ນີ້ກໍຄືວ່າ ອັນທີ່ເວົ້າໃຫ້ຟັງກ່ອນໜ້ານີ້ກໍຄືຂະນິກະມໍລະນະ ຕາຍທີລະຂະນະ ຄືດຽວນີ້ ອັນນີ້ຕາຍອີ່ຫຼີ ຕາຍບໍ່ກັບມາອີກແລ້ວ. ອີກອັນໜຶ່ງເປັນສົມມຸດຕິມໍລະນະ ຄືວ່າບໍ່ຫັນໃຈ ກະຖິ້ມຈິດເຈຕະສິກ ຮູບທີ່ມີຢູ່ໃນພົບນີ້ໄວ້ໃນພົບນີ້ແລ້ວ ແລ້ວໄປເກີດອີກ ປະຕິສົນທິໃນພົບຕໍ່ໄປ. ອັນນີ້ເພິ່ນເອີ້ນວ່າສົມມຸດຕິມໍລະນະ ເປັນການສົມມຸດ ເປັນເອີ້ນຊື່ວ່າຊັ້ນເຖາະ ສົມມຸດຊື່ວ່າຕາຍ ເປັນສົມມຸດຕິສັດຈະຈິງ ເປັນຄວາມຈິງໂດຍສົມມຸດ. ແຕ່ອີກອັນໜຶ່ງເນຍ ເພິ່ນເອີ້ນວ່າສະມຸດເສທະ ຄຳວ່າສະມຸດເສທະມໍລະນະ ໄດ້ແກ່ພະນິບພານ. ອັນນີ້ດັບເບັດເສັດເດັດຂາດ ເມື່ອຕາຍແລ້ວ ພືດເຊື້ອແຫ່ງການເກີດຄືອະວິດຊານັ້ນດັບເບິດແລ້ວ ກໍບໍ່ຕ້ອງເກີດອີກ. ເມື່ອບໍ່ເກີດກໍບໍ່ມີຄວາມແກ່ ບໍ່ມີຄວາມຕາຍ. ແຕ່ວ່າໃນຊາດນີ້ເກີດມາແລ້ວນີ້ ຈັ່ງໃດກໍຕ້ອງຕາຍ. ຢ່າງພະພຸດທະເຈົ້າກໍດີ ພະອະລະຫັນຕະສາວົກກໍດີ ເພິ່ນຕັດສະຮູ້ແລ້ວນີ້ ຮູບປະກາຍຂອງພະອົງກັບຂອງພະອະລະຫັນທັງຫຼາຍເຫຼົ່ານັ້ນນີ້ ເພິ່ນເກີດເປັນເບື້ອງຕົ້ນແລ້ວເດ້ ກໍຕ້ອງສອດຄ່ອງກັບວ່າສິ່ງໃດເກີດຂຶ້ນເປັນທຳມະດາ ສິ່ງນັ້ນກໍຕ້ອງຕາຍເປັນທຳມະດາ. ອັນນີ້ດັບຄວາມຕາຍໃນຊາດນີ້ບໍ່ໄດ້ ແຕ່ວ່າດັບຄວາມເກີດໃນຊາດໜ້າໄດ້ ເມື່ອບໍ່ເກີດກໍບໍ່ຕາຍ. ອັນນີ້ກໍເພີ່ມເຕີມໂດຍປະມານນີ້ນະ. ອັນນີ້ທ່ານອາຈານອະນຸຊາມາແລ້ວ ກໍເຊີນທ່ານອາຈານອະນຸຊາໄດ້ເວົ້າທຳມະ ແລ້ວກະນຳໃນການສົນທະນາໃນມື້ນີ້. ກາບຮຽນເຊີນທ່ານ. ໂດຍ ສະບາຍດີໝົດທຸກຄົນ. ເມື່ອກີ້ກໍຕິດວຽກໜ້ອຍໜຶ່ງເນາະ ຫາກໍແລ້ວ. ຂໍສະບາຍດີ ອັນນ່າ ຜູ້ທີ່ເຂົ້າຟັງໝົດທຸກຄົນເນາະ. ຂ້ານ້ອຍກໍພໍດີໄດ້ໂອກາດຟັງນຳເລີຍ ເພາະວ່າເມື່ອກີ້ນີ້ກໍມີເວົ້າເຖິງເລື່ອງ ອັນນ່າ ເຮັດແນວໃດເນາະ ພະພຸດທະເຈົ້າເຮົາເອົາຊະນະທຸກຄວາມຕາຍແລ້ວ ເຮັດແນວໃດ ເປັນຫຍັງເພິ່ນຄ່ອຍຕາຍເນາະ. ອັນນີ້ກໍຄືຊິມີຫຼາຍຄົນໄດ້ເວົ້າອອກມາແລ້ວເນາະ ເມື່ອກີ້ກໍເປັນອັນໜຶ່ງທີ່ພວກເຮົາກໍຕ້ອງໄດ້ເຂົ້າໃຈນຳກັນ. ຄືແຕ່ກ່ອນມາເນາະ ແຕ່ກ່ອນມາ ໃນກ່ອນໜ້ານີ້ເນາະ ແຕ່ວ່າສະໄໝໜຶ່ງນະ ຜູ້ໃດຄືເຄີຍໄດ້ຍິນຈິນຊີຮົງເຕ້ນີ້ນະ ອັນຂ້ານ້ອຍເຄີຍໄດ້ຟັງປະຫວັດຂອງເພິ່ນ ເຄີຍໄດ້ອ່ານຈຳນວນໜຶ່ງເນາະ. ຈິນຊີຮົງເຕ້ນີ້ເພິ່ນເປັນຜູ້ມີອຳນາດຫຼາຍ ເປັນຜູ້ມີອຳນາດຫຼາຍ ເພິ່ນສ້າງຜົນງານຫຼາຍຢ່າງ ຄືກຳແພງເມືອງຈີນ ຄືຕົວໜັງສືຈີນ ຄືແມ່ນຫຍັງຕ່າງ ແມ່ນອັນເກີດຂຶ້ນໃນສະໄໝຂອງຮົງເຕ້ນີ້ໝົດ. ແລ້ວເພິ່ນມີອຳນາດຫຼາຍ ແລ້ວເພິ່ນກໍເລີຍຄິດວ່າ ໂອ້ ອຳນາດນີ້ໃຜກໍຕ້ອງການ ແລ້ວກໍຕົວເອງກໍຕ້ອງການ ແລ້ວບໍ່ຢາກໃຫ້ມັນເສຍໄປເນາະ. ມັນເພິ່ນຄ່ອຍສັ່ງໃຫ້ລູກນ້ອງເພິ່ນໄປຊອກຫາອັນຢາທີ່ວ່າອັນອາຍຸວັດທະນະ ຫຼືວ່າກິນແລ້ວບໍ່ຕາຍນະ ກິນແລ້ວແປວ່າເປັນອະມະຕະເນາະ. ກໍເປັນໜ້າສົນໃຈຢູ່ເດ້ ຂ້ານ້ອຍກໍເລີຍລອງນຶກເບິ່ງວ່າໃນຊ່ວງຂອງຈິນຊີຮົງເຕ້ນີ້ກັບໃນຍຸກຂອງພະພຸດທະເຈົ້ານີ້ ມັນຍຸກກັນໄລ່ໆກັນບໍ່ຫັ້ນນະ. ແຕ່ບັນຫາກໍຄືວ່າໃຜໄປຊອກກໍບໍ່ໄດ້ເນາະ ໃຜໄປຊອກອັນຢາຢູ່ໃສກໍບໍ່ໄດ້. ຜູ້ໃດກໍວ່າໄດ້ຍິນຢູ່ບ່ອນຫັ້ນບ່ອນນີ້ ສ່ວນອັນເລື່ອງລາຍລະອຽດແທ້ ຄ່ອຍໄປຮຽນຮູ້ນຳກັນເນາະວ່າ ອັນເລື່ອງມັນເປັນແນວໃດ. ແຕ່ສະຫຼຸບແລ້ວມັນຊອກບໍ່ໄດ້ ຊອກຢາຕົວນີ້ມາບໍ່ໄດ້ ຊອກວິຊາອັນນີ້ມາກໍບໍ່ໄດ້ ເອົາເປັນອະມະຕະ. ແລ້ວບໍ່ແມ່ນແຕ່ຜູ້ນີ້ເວົ້ານະ ໃນກ່ອນໜ້າທີ່ວ່າພະພຸດທະເຈົ້າຍັງບໍ່ບັງເກີດຂຶ້ນ ກໍມີຄົນຊອກຫາອັນອະມະຕະຄືກັນ ຊອກນັ້ນຊອກນີ້ ຊອກແນວໃດກໍບໍ່ໄດ້. ເພາະວ່າເຂົາເຈົ້າເຂົ້າໃຈຜິດ ເປັນມິດສາທິດຖິຢ່າງໜຶ່ງ ຄືເຂົາເຈົ້າຕັ້ງໃຈວ່າຈະໃຫ້ຮັກສາສິ່ງທີ່ມັນເກີດຂຶ້ນແລ້ວນີ້ບໍ່ໃຫ້ມັນຕາຍ. ອັນນີ້ຄືຈຸດທີ່ຜິດທີ່ສຸດ ເປັນຄວາມເຂົ້າໃຈຜິດທີ່ໜັກທີ່ສຸດເນາະ ເພາະວ່າເຂົ້າໃຈຜິດແລ້ວກໍເຮັດໃຫ້ທຸກຢ່າງມັນຜິດໄປໝົດ. ສິ່ງທີ່ມັນ ແລ້ວຫຼັງຈາກທີ່ພະພຸດທະເຈົ້າເກີດຂຶ້ນແລ້ວນີ້ ຂ້ອຍບອກໄດ້ວ່ານະ ເມື່ອກີ້ມີອັນໂກທະຍະພາມກໍໄດ້ດວງຕາເຫັນທຳ ເພິ່ນກໍອັນອຸທານນີ້ຂຶ້ນມາ ກໍຄືວ່າສິ່ງໃດເກີດຂຶ້ນເປັນທຳມະດາ ສິ່ງນັ້ນຍ່ອມດັບໄປເປັນທຳມະດາ. ອັນນີ້ກໍເປັນ ເພາະສະນັ້ນພວກເຮົາຄືກັນເດ້ ພະຍາຍາມເຂົ້າໃຈໃນຄຳເວົ້ານີ້ຫຼາຍໆ ແລ້ວ ນີ້ຄື ຖ້າວ່າຮູ້ແລ້ວ ໄດ້ຍິນແລ້ວ ເຂົ້າໃຈແລ້ວ ເລິກເຊິ່ງແລ້ວຫັ້ນນະ ນີ້ແມ່ນໜຶ່ງໃນຄຸນສົມບັດຂອງໂສດາບັນບຸກຄົນເນາະ. ເພາະສະນັ້ນພວກເຮົາກໍພະຍາຍາມຢາກໄດ້ໃນຈຸດນັ້ນໃນເບື້ອງຕົ້ນ. ເພາະສະນັ້ນພວກເຮົາກໍມາສຶກສາກັນນີ້ແຫຼະວ່າ ເຮັດແນວໃດໃຫ້ເຂົ້າໃຈເລິກເຊິ່ງວ່າ ໃຫ້ເຂົ້າໃຈວ່າສິ່ງໃດເກີດຂຶ້ນມາແລ້ວ ສິ່ງນັ້ນຕ້ອງດັບນະ, ສິ່ງໃດເກີດຂຶ້ນມາແລ້ວ ສິ່ງນັ້ນຕ້ອງຕາຍ, ສິ່ງໃດມີຂຶ້ນມາແລ້ວ ສິ່ງນັ້ນຕ້ອງຫາຍໄປ. ອັນນີ້ແມ່ນຫຼັກການຂອງ ແມ່ນກົດທຳມະຊາດ. ແຕ່ຜູ້ໃດບໍ່ເຂົ້າໃຈຕົວນີ້ ແລ້ວໄປຮັກສາໄວ້ເຊິ່ງສິ່ງທີ່ມັນເກີດຂຶ້ນມາແລ້ວນີ້ ຮັກສາໄວ້ເພື່ອບໍ່ໃຫ້ມັນມີການເສຍຫາຍ ບໍ່ໃຫ້ມີການດັບ ບໍ່ໃຫ້ມີການຕາຍ ອັນນັ້ນຄືຜິດພາດຢ່າງໃຫຍ່ເລີຍເນາະ ກໍຖືວ່າຈະບໍ່ສຳເລັດເນາະ. ພະພຸດທະເຈົ້າຄ່ອຍເວົ້າຂຶ້ນມາ ພະພຸດທະເຈົ້າຄ່ອຍຊອກແນວທາງຕົວນີ້ວ່າເຮັດແນວໃດເນາະ ກໍຄືໃນເລື່ອງຂອງອັນພຸດທະປະຫວັດເນາະ ກໍຄືວ່າເພິ່ນເກີດມາແລ້ວ ເພິ່ນກໍອັນມີຄົນທີ່ອັນທຳນາຍໄວ້ເນາະ ວ່າເພິ່ນນັ້ນຕໍ່ໄປເພິ່ນຈະເປັນພະພຸດທະເຈົ້າຫັ້ນນະ. ແລ້ວມີອັນໜຶ່ງກໍບອກວ່າ ເອົາ ແລ້ວເຮັດແນວໃດ ອັນໃດທີ່ຈະເຮັດໃຫ້ເພິ່ນຄິດອອກວ່າເພິ່ນຈະເປັນພະພຸດທະເຈົ້າ ກໍຄືເຫັນເທວະທູດສີ່ເນາະ ກໍຄືເຫັນ ໜຶ່ງກໍເຫັນອັນນ່າ ການເກີດແກ່ເຈັບຕາຍນັ້ນແຫຼະເນາະ ກໍຄືຕໍ່ອັນອອກໄປແລ້ວກໍເຫັນຄົນປ່ວຍ ເຫັນຄົນແກ່ ຄົນແກ່ແລ້ວຄົນປ່ວຍ ຄົນຕາຍ ຈັ່ງຊີ້ນະ ແລ້ວກໍເຫັນສະມະນະເນາະ ເຫັນສະມະນະ. ຖ້າວ່າມື້ໃດທີ່ເພິ່ນເຫັນສີ່ຢ່າງຂອງ ເອີ້ນວ່າເທວະທູດສີ່ນີ້ແລ້ວ ໃຈຈະນ້ອມໄປສູ່ການບັນພະຊາ ກໍຄືການບວດ. ເຈົ້າຊາຍສິດທັດຖະກໍເລີຍໄດ້ຢູ່ໃນ ພໍ່ກໍເລີຍວ່າບໍ່ຢາກໃຫ້ເຫັນສິ່ງນີ້ນີ້ນະ ກໍເລີຍປິດພະລາຊະວັງ ປິດເມືອງໄວ້ ປິດເມືອງໄວ້ໃນຮອດ 29 ປີ ບໍ່ໃຫ້ເຈົ້າຊາຍສິດທັດຖະນີ້ອອກໄປນອກວັງ ເພື່ອວ່າປົກປິດບໍ່ໃຫ້ເຫັນສີ່ຢ່າງນີ້. ທີນີ້ພໍອາຍຸ 29 ແລ້ວກໍຂໍອອກໄປ ພໍອອກໄປໄດ້ປຶບກໍໄປເຫັນ ເຫັນຄົນແກ່ ເຫັນຄົນປ່ວຍ ເຫັນຄົນຕາຍ ແລ້ວກໍເຫັນສະມະນະ. ສະມະນະກໍຄືຜູ້ທີ່ເປັນນັກບວດໃນຍຸກນັ້ນຫັ້ນແຫຼະ ໃນຍຸກນັ້ນຄືຜູ້ທີ່ສະແຫວງຫາເຊິ່ງການເອົາຊະນະຕໍ່ຄວາມຕາຍ ເຮັດແນວໃດຈະບໍ່ຕາຍ ເພິ່ນເປັນຜູ້ໜຶ່ງຄືກັນ ຊອກຫາ. ທີນີ້ພໍບັນຫາກໍຄືວ່າມັນເປັນຈັ່ງຊັ້ນແລ້ວນີ້ ໂອ້ ເພິ່ນໄດ້ມາເຫັນ ພໍມາເຫັນແນວນັ້ນປຶບ ເພິ່ນກໍນ້ອມສູ່ການບັນພະຊາແທ້ ກັບຄືນມາ ແປວ່າອອກຈາກວັງແລ້ວກັບຄືນມາ ກໍມາໄດ້ຍິນຂ່າວວ່າລາຫຸນເກີດຂຶ້ນແລ້ວ ລູກອັນເກີດຂຶ້ນແລ້ວ ເພິ່ນກໍວ່າ ໂອ້ ບ່ວງເກີດຂຶ້ນແລ້ວ ແລະ ຄັນສົມມຸດວ່າໄປເບິ່ງ ຫຼືວ່າໄປອຸ້ມ ຫຼືວ່າໄປຈັບ ຫຼືໄປຄຸກຄີ ແປວ່າໃຈຈະຕິດເລີຍ ໃຈຈະຮັກ ບໍ່ມີພໍ່ແມ່ຜູ້ໃດຮັກລູກ ບໍ່ຮັກລູກຫັ້ນນະເນາະ. ກໍເລີຍຕາມພຸດທະປະຫວັດເນາະ ກໍເລີຍອອກບວດໃນມື້ນັ້ນເລີຍ ອອກບວດໃນມື້ນັ້ນເລີຍ ມື້ທີ່ລາຫຸນເກີດ ກໍໄປຊອກຫຍັງບາດນີ້ ກໍໄປຊອກຫົນທາງ ເຫັນຄົນຕາຍ ຕອນໄປເຫັນຄົນປ່ວຍກໍວ່າ ເອົ້າ ເຫັນຄົນແກ່ກໍວ່າ ເອົ້າ ເຮົາກໍຕ້ອງແກ່ແບບນີ້ຫວາ ເພິ່ນບໍ່ເຄີຍຮູ້ເລີຍວ່າ ເຮົາກໍຕ້ອງ ທຸກຄົນກໍຕ້ອງແກ່ແບບນີ້ເນາະ ແລ້ວກໍມາໃສ່ເພິ່ນວ່າ ເພິ່ນກໍຕ້ອງແກ່ແບບນີ້ບໍ ເຫັນຄົນປ່ວຍກໍວ່າ ຂ້ອຍກໍຕ້ອງປ່ວຍບໍ ເຫັນຄົນຕາຍ ມື້ໜຶ່ງຂ້ອຍກໍຕ້ອງຕາຍບໍ ເອົາ ແລ້ວເປັນຫຍັງເຮົາບໍ່ຊອກຫາວິທີເຮັດແນວໃດຈະບໍ່ຕາຍ ກໍເລີຍໄປບວດນີ້ແຫຼະ ເວລາໄປບວດກໍໄປຊອກຫາສິ່ງນີ້ ຈົນສຸດທ້າຍກໍຄືເຮົາລົບລັບຕັດຕອນເນາະ ເພາະວ່າດຽວນີ້ກໍ 43 ນາທີ ກໍເລີຍໄປເອົາ ໄປຄົ້ນພົບສັດຈະທຳຂໍ້ນີ້ ພະພຸດທະເຈົ້າຈະເກີດຂຶ້ນບໍ່ເກີດຂຶ້ນກໍຕາມ ທຳມະຊາດມັນກໍເປັນໄປແນວນີ້ຢູ່ນະ ແຕ່ວ່າຜູ້ຈະໄປເຫັນຄົນທຳອິດຕ້ອງແມ່ນພະພຸດທະເຈົ້າເທົ່ານັ້ນ. ພວກເຮົານີ້ບໍ່ໄດ້ຕັ້ງປະຕິຖານໄວ້ວ່າຈະເປັນພະພຸດທະເຈົ້າ ເພາະສະນັ້ນເຮົາຈະບໍ່ໄດ້ເຫັນເປັນຄົນທຳອິດ ເປັນຄົນແລກຫັ້ນແຫຼະ ພາສາອັນໄທເນາະ ພາສາລາວກໍເອີ້ນວ່າຄົນທຳອິດ. ແລ້ວບັດນັ້ນເພິ່ນເປັນຜູ້ຄົ້ນພົບ ແລະ ເຫັນ ແລ້ວບັດນັ້ນເພິ່ນກໍເອົາສິ່ງທີ່ເພິ່ນຄົ້ນພົບຫັ້ນມາບອກສອນພວກເຮົາຕັ້ງແຕ່ມື້ຕັດສະຮູ້ຈົນມື້ປະລິນິບພານ. ເພິ່ນບອກບໍ່ແມ່ນອັນສອນອັນອື່ນເດ້ ສອນວ່າເຮັດແນວໃດຈະເອົາຊະນະຕໍ່ຄວາມຕາຍ ອັນເປົ້າໝາຍແມ່ນບ່ອນຫັ້ນ ເປົ້າໝາຍແມ່ນບ່ອນຫັ້ນ ສຸດລວມໝົດແລ້ວກໍວ່າແມ່ນວິຊາແຫ່ງການເອົາຊະນະຕໍ່ຄວາມຕາຍ. ມື້ນັ້ນໄດ້ເວົ້າອັນໄວ້ໜ້ອຍໜຶ່ງວ່າ ເອົ້າ ແລ້ວຄັນວ່າມີຄົນມາຖາມເຮົາ ເຮົາຕອບແນວໃດຫັ້ນນະ ມື້ນັ້ນໄດ້ຖິ້ມຄຳເວົ້ານີ້ໄວ້ເນາະ ກໍຄືວ່າພະພຸດທະເຈົ້າເຈົ້າໄປຄົ້ນພົບເອົາການວິຊາແຫ່ງເອົາຊະນະຕໍ່ຄວາມຕາຍແລ້ວ ເປັນຫຍັງພະພຸດທະເຈົ້າເຈົ້າຄ່ອຍຕາຍ 80 ປີໜຶ່ງແລ້ວເພິ່ນກໍຕາຍແລ້ວເດ້ນະ. ເພາະສະນັ້ນລະ ອັນນີ້ຈຸດເສຍເນາະ ເຮົາເຂົ້າໃຈນຳກັນວ່າ ຄົນເຂົ້າໃຈສ່ວນໃຫຍ່ແຕ່ກ່ອນລະແມ່ນຮັກສາສິ່ງທີ່ມັນເກີດຂຶ້ນແລ້ວ ຄືຕົວເອງນີ້ ເຮັດແນວໃດຕົວເອງນີ້ຈະບໍ່ຕາຍ ມັນກໍເລີຍບໍ່ປະສົບຜົນສຳເລັດຈັກເທື່ອເນາະ ຈົນມາຮອດພະພຸດທະເຈົ້າ ພະພຸດທະເຈົ້າຄ່ອຍເຫັນວ່າ ຈັດໃຫ້ຮູ້ເລື່ອງອະລິຍະສັດສີ່ ປະຕິດຈະສະມຸບບາດ ອະລິຍະສັດສີ່ນີ້ແຫຼະ ກໍຄືຄວາມຕາຍນັ້ນຄືຕົ້ນເຫດ ຄືເຫດຂອງມັນ ຄືຜົນ ຄືສິ່ງທີ່ເປັນບັນຫາເນາະ ຕົວຄວາມຕາຍ. ທີນີ້ຢາກເອົາຊະນະຕົວຄວາມຕາຍເຮັດແນວໃດ? ຂ້ອຍມາຮູ້ວ່າ ໂອ້ ມັນຕ້ອງມາຊອກສາເຫດວ່າເປັນຫຍັງຂ້ອຍຕາຍ? ກໍຕ້ອງເປັນຫຍັງຂ້ອຍຕາຍ ກໍຍ້ອນມັນມີການເກີດນີ້ແຫຼະ. ເພາະສະນັ້ນຕ້ອງດັບທີ່ການ ເຫດຂອງມັນ ເຫດມັນມີຫຍັງ ກໍແມ່ນການເກີດ. ເພາະສະນັ້ນ ຄັນວ່າຢາກເອົາຊະນະຕໍ່ຄວາມຕາຍ ຕ້ອງບໍ່ເກີດ. ອັນນີ້ຈຸດປ່ຽນຂອງເກມລະ ຕ້ອງບໍ່ເກີດ. ທີນີ້ບັນຫາ ເຮົາຊິເຮັດແນວໃດຈະບໍ່ເກີດ? ເກີດບໍ່ແມ່ນແຕ່ເກີດເປັນໂຕຄົນຢ່າງດຽວ, ເກີດແນວຄິດ, ເກີດຄວາມຮູ້ສຶກເນາະ, ເກີດມີຄວາມຈື່ຈຳ, ເກີດມີຄວາມປຸງແຕ່ງ, ແມ່ນເກີດໝົດ, ແມ່ນພົບແມ່ນຊາດໝົດເລີຍ. ທີນີ້ເຮັດແນວໃດຈະບໍ່ໃຫ້ມັນມີຄວາມຕາຍ ຫຼືວ່າຄວາມຮູ້ສຶກນັ້ນມັນຈະດັບໄປ, ຄວາມຮູ້ ຄວາມເສຍໃຈ, ຄວາມບໍ່ພໍໃຈ, ຄວາມນັ້ນຈະຫາຍໄປໄດ້? ກໍຕ້ອງບໍ່ມີການເກີດຂອງສິ່ງນັ້ນ. ເກີດບໍ່ແມ່ນແຕ່ຮ່າງກາຍເກີດ, ມັນເກີດຫຍັງ? ເກີດອັນນະ ຮູບນີ້, ເກີດເວທະນານີ້, ເກີດສັນຍາ, ເກີດສັງຂານ, ເກີດວິນຍານ. ຖ້າບໍ່ມີການເກີດພວກນີ້ແລ້ວ ຈະບໍ່ມີການຕາຍ. ເພາະສະນັ້ນແລ້ວ ສຸດທ້າຍກໍຄືວ່າ ໂອ້ ຮູ້ແລ້ວວ່າເຮັດແນວໃດຈະບໍ່ໃຫ້ມີການຕາຍ ກໍຄືວ່າຈະບໍ່ຕ້ອງເກີດ. ເພາະສະນັ້ນ ສິ່ງທີ່ພະພຸດທະເຈົ້າສອນມານີ້ ເຮັດແນວໃດຈະບໍ່ມີການເກີດ. ເພາະສະນັ້ນ ບັດນີ້ຄັນບໍ່ມີການເກີດ ຫຼືວ່າບໍ່ມີການຍຶດໝັ້ນຖືໝັ້ນ, ບໍ່ມີການຍຶດໄວ້, ຄັນຍຶດນັ້ນຄືວ່າໂຕສິ່ງທີ່ເຮົາຍຶດນັ້ນກໍຄືພົບຄືຊາດ. ມີການເກີດລະ ມີບ່ອນເກີດ, ມີບ່ອນໃຫ້ເກີດ ແລ້ວກໍມີການເກີດ. ພໍມີການເກີດກໍສະລາ ມໍລະນະ ໂສກະ ປະລິເທວະ ທຸກຂະ ໂທມະນັດ ມັນກະຕາມມາໝົດເລີຍ. ທີນີ້ຄັນວ່າສົມມຸດວ່າເຮົາມາເຫັນບັດນີ້ແລ້ວ ເພິ່ນກໍສອນເຮົາໄວ້ໝົດແລ້ວ ເຮັດແນວໃດຈະບໍ່ເກີດ? ເຮົາກໍຊອກວິທີ. ທີນີ້ກໍບໍ່ເກີດໃນໃສແດ່? ສົມມຸດວ່າເຮົາມາແບ່ງກັນ ຕອນນັ້ນມັນຜູ້ໃດເວົ້າເຖິງເລື່ອງການແບ່ງຮູບ ການແບ່ງນາມ ກໍຄືອັນນັ້ນມີວົງຂອງປະຕິດຈະສະມຸບບາດ ກໍມີວິນຍານ ແລະ ນາມຮູບເນາະ. ວິນຍານກໍຄືເຮົາກໍຮູ້ລະ ວິນຍານມັນສິ່ງທີ່ຮັບຮູ້ເນາະ ສິ່ງທີ່ຮັບຮູ້. ແລ້ວອັນນາມຮູບມີຫຍັງແດ່? ນາມຮູບກໍມີ ນາມມີຫຍັງແດ່? ນາມກໍມີເວທະນາ ມີສັນຍາ ສັງຂານ. ຮູບເດ້ກໍມີຕົວຮູບນີ້ເນາະ ຮູບ ນາມກັບຮູບກໍມີສີ່ຢ່າງນີ້. ເອີ້ນຢ່າງໜຶ່ງຄືວິນຍານທິຕິ ທີ່ຕັ້ງຂອງວິນຍານນະ. ແລ້ວວິນຍານເພິ່ນເອີ້ນອີກຢ່າງໜຶ່ງແມ່ນຫຍັງ? ເອີ້ນວ່າວິຊານາຕິ ຜູ້ຮູ້ໃນອາລົມ ຜູ້ຮູ້ໃນນາມຮູບນີ້. ທີນີ້ບັນຫາກໍຄືວ່າ ເວົ້າງ່າຍໆ ຄືຖ້າສົມມຸດວ່າບໍ່ຕ້ອງການໃຫ້ມີການເກີດຂຶ້ນ ຢ່າສູ່ສ້າງ ຢ່າສູ່ມີພົບ. ບັດນີ້ພົບແມ່ນຫຍັງນີ້? ພົບແມ່ນຮູບ ພົບແມ່ນເວທະນາ ພົບແມ່ນສັນຍາ ພົບແມ່ນສັງຂານ. ອັນນີ້ກໍແມ່ນກັນ. ບັດນີ້ການເຂົ້າໄປເຮັດໃຫ້ມັນເກີດ ກໍຄືມີພົບແລ້ວ ການເກີດກໍຄືວິນຍານໄປຕັ້ງຢູ່ເນາະ. ພໍວິນຍານໄປຕັ້ງຢູ່ບ່ອນໃດ ໃຫ້ວິນຍານໄປຕັ້ງຢູ່ບ່ອນໃດ ແລ້ວອັນເອີ້ນວ່າຈະມີພົບ ແລ້ວກໍມີຊາດເກີດຂຶ້ນ ກໍຄືໄປຮັບຮູ້ໃນສິ່ງນັ້ນເນາະ ມີວິນຍານເຂົ້າໄປຮັບຮູ້ເນາະ. ເພາະສະນັ້ນ ຄັນບໍ່ມີ ຄັນບໍ່ໃຫ້ມັນມີ ກໍຄືຢ່າສູ່ເອົາສິ່ງວິນຍານເຂົ້າໄປຕັ້ງຢູ່. ແລ້ວອັນນີ້ຂ້ານ້ອຍເວົ້າມາຍືດຍາວ ຂ້ານ້ອຍກໍຢາກໃຫ້ເຫັນມຸມໜຶ່ງທີ່ຂ້ານ້ອຍພໍເຂົ້າໃຈໄດ້ເນາະ ແລ້ວເຮົາກໍເອົາໄປລົມກັນຕໍ່ ເພາະວ່າມັນອີກ 10 ນາທີ ແລ້ວຂ້ານ້ອຍຊິຟ້າວສະຫຼຸບໃນແງ່ຂອງຂ້ານ້ອຍໃຫ້ຟັງ. ເພາະວ່າເຮົາຕ້ອງລະໃນສິ່ງທີ່ເຮົາຍຶດນີ້ແຫຼະ ກໍຄືຂັນຫ້ານີ້. ບໍ່ມີຂັນຫ້ານີ້ແລ້ວກໍຄືວ່າກໍບໍ່ມີການເກີດ ເພາະວ່າການເກີດ ການທຸກ ການສຸກ ການຄິດ ການປຸງແຕ່ງຫຍັງຕ່າງໆ ລ້ວນແລ້ວແຕ່ອອກຈາກການເຮັດວຽກຂອງຂັນຫ້ານີ້ໝົດເລີຍ. ການເຮັດວຽກຂອງອັນວິຊານາຕິກັບວິນຍານທິຕິນີ້ ແມ່ນການເຮັດວຽກຂອງ ພໍຈິດໄປຕັ້ງຢູ່ບ່ອນໃດ ບ່ອນນັ້ນເກີດ ຈິດວາງບ່ອນໃດ ບ່ອນນັ້ນດັບໄປເລື້ອຍໆ ແລ້ວມັນຈະມີການເກີດການດັບ ນັ້ນຄືສັງສາລະວັດ. ທີນີ້ຄັນບໍ່ຢາກໃຫ້ມີການເກີດ ກໍຄືຢ່າສູ່ໄປອັນສ້າງຜັດສະຂຶ້ນ ຢ່າສ້າງຜັດສະຂຶ້ນ ຫຼືວ່າຜັດສະມັນປະກອບດ້ວຍສາມຢ່າງເດ້ ກໍຄືວິນຍານໄປຮັບຮູ້ ຮັບຮູ້ຫຍັງ? ຮັບຮູ້ນາມຮູບ ແລ້ວວິນຍານນີ້ເຂົ້າຮັບຮູ້ປັບນີ້ ມັນກໍເກີດເປັນຜັດສະຂຶ້ນມາ ຜັດສະແລ້ວມັນກໍໄຫຼໄປຕໍ່ເລີຍ. ອັນນີ້ກໍເປັນອັນໜຶ່ງທີ່ພວກເຮົາຄວນເຂົ້າໃຈ ແລ້ວກໍຄ່ອຍໆ ຄ່ອຍໆຮຽນຮູ້ໄປ. ຂ້ານ້ອຍກໍພະຍາຍາມຮຽນຮູ້ໄປເລື້ອຍໆຢູ່ເນາະ. ອັນສະຫຼຸບແລ້ວກໍຄືວ່າບໍ່ສ້າງການເກີດ ຝຶກທີ່ຈະບໍ່ສ້າງການເກີດ. ບັດນີ້ຄັນວ່າບໍ່ມີການເກີດປຶບ ມັນຈະບໍ່ຕາຍເດ້ເນາະ. ແຕ່ບັນຫາກໍຄືວ່າ ທຸກມື້ນີ້ເຮົາຕ້ອງເຫັນ ເຮົາຕ້ອງໄດ້ຍິນເດ້ ເຮົາຕ້ອງໄດ້ລິ້ມ ເຮົາຕ້ອງໄດ້ສຳຜັດ ແລ້ວເຮັດແນວໃດເຮົາຄ່ອຍຊິບໍ່ສ້າງການເກີດ? ທຸກຢ່າງທີ່ເຮົາເວົ້າມາມື້ກີ້ນີ້ ການກະທົບກັນດ້ວຍອາຍົນຕະນະພາຍໃນພາຍນອກນີ້ ລ້ວນແລ້ວແຕ່ມັນສ້າງວິນຍານເຂົ້າໄປຮັບຮູ້ປຶບ ກໍແມ່ນສ້າງການເກີດຂຶ້ນມາໂລດນະ. ທີນີ້ຄັນເຮົາບໍ່ມີສ້າງການເກີດ ກໍຄືວ່າພະຍາຍາມບໍ່ເຂົ້າໄປຫຍຸ້ງ ໄປຮັບຮູ້ ຫຼືວ່າເກີດຜັດສະເກີດຂຶ້ນແລ້ວ ມັນກໍ ໄລ່ໄປຕາມນັ້ນຫັ້ນນະ. ແລ້ວເພາະສະນັ້ນ ເມື່ອກີ້ອັນນັ້ນເພິ່ນເວົ້າອັນຕົວໜຶ່ງເນາະ ຂ້ານ້ອຍ ມື້ໜ້າຂ້ານ້ອຍວ່າຂໍສະເໜີລະ ຄັນເຮົາຈົບເລື່ອງພຸດທະປະຫວັດນີ້ເນາະ ຄືເຮົາພະຍາຍາມເອົາເລື່ອງຕ່າງໆທີ່ພະພຸດທະເຈົ້າເພິ່ນເວົ້າມາ ແລ້ວບັດນັ້ນແລ້ວເຮົາຄ່ອຍມາສ້າງເປັນຫົວຂໍ້ ແລ້ວເຮົາກໍຊິເວົ້າຫົວຂໍ້ກັນຕໍ່ໄປ. ແລ້ວຫົວຂໍ້ໜຶ່ງຂ້ານ້ອຍຊິມີອັນມາເວົ້າໃຫ້ຟັງ ກໍຄື ບໍ່ແມ່ນຂ້ານ້ອຍຊິເວົ້າໃຫ້ຟັງ ຂ້ານ້ອຍຄືເອົາເປັນຫົວຂໍ້ໜຶ່ງທີ່ຂ້ານ້ອຍສອນເດັກນ້ອຍໃນປະເທດລາວນີ້ທົ່ວປະເທດ ວ່າສອນທຳມະໃຫ້ເຂົາເຈົ້າເຂົ້າໃຈໃນແງ່ ໃນມຸມຂອງສອນເດັກນ້ອຍ ໃຫ້ເຂົາເຈົ້າເຂົ້າໃຈໃນວຽກ ໃນຂັນຫ້າ ການເຮັດວຽກຂອງຂັນຫ້າ ແລ້ວໃຫ້ເຂົາເຈົ້າເຂົ້າໃຈວ່າຂັນຫ້ານີ້ເປັນອະນັດຕາ ແລ້ວບໍ່ຄວນຍຶດໝັ້ນຖືໝັ້ນໃນຂັນຫ້າ ນັ້ນກໍຄືທີ່ສຸດແຫ່ງທຸກ. ໂຕນີ້ ພວກຂ້ານ້ອຍກໍຄິດຂຶ້ນມາຫຼາຍອັນ ແຕ່ວ່າບໍ່ແມ່ນວ່າຄິດເອງດອກ ກໍຄືພະຍາຍາມໄປເລືອກເອົາໃນສິ່ງທີ່ພະເຈົ້າບັນຍັດໄວ້ນີ້ ແລ້ວເອົາມາຮ້ອຍລຽງໃຫ້ພໍເດັກນ້ອຍເຂົ້າໃຈໄດ້ ຫຼືວ່າພວກເຮົານີ້ເອງກໍເຂົ້າໃຈໃນອີກລະດັບໜຶ່ງ ແລ້ວເຮົາກໍເອົາໄປເວົ້າໃຫ້ເດັກນ້ອຍເຂົ້າໃຈໄດ້ ດ້ວຍການໃຊ້ຕຸກກະຕາ ໃຊ້ເຄື່ອງນັ້ນເລັກໆນ້ອຍໆ ເພື່ອດຶງດູດໃຫ້ເຂົາເຈົ້າມາຮຽນຮູ້ ຢາກຮຽນຮູ້ ຢາກເຂົ້າໃຈ. ແລ້ວພວກຂ້ານ້ອຍລະສ້າງເງື່ອນໄວ້ ກໍຄືວ່າບອກໄວ້ ບອກໄວ້ ແລ້ວໃຫ້ມັນມີເງື່ອນໄວ້ ແລ້ວເຂົາເຈົ້າຊິເອົາເງື່ອນໂຕທີ່ເຮົາປຽງໄວ້ນີ້ເຂົ້າມາຖາມເຮົາ ແລ້ວເຮົາກໍຄ່ອຍບອກເຂົາເຈົ້າໄປຕາມສິ່ງທີ່ເຮົາໄດ້ຕັ້ງເຈດຕະນາໄວ້ຫັ້ນ. ແລ້ວເຮົາບາງ ຫຼາຍໆຢ່າງກໍຄືບອກໄປແລ້ວ ບອກໄປແລ້ວ ບອກໄປແລ້ວ ແລ້ວປຶບ ບັດນັ້ນເຮົາກໍຕັ້ງຄຳຖາມໃຫ້ເດັກນ້ອຍ ເຍົາວະຊົນເຮົາທັງຫຼາຍ ຕັ້ງຄຳຖາມໃຫ້ເຂົາເຈົ້າໃນສິ່ງທີ່ເຂົາເຈົ້າຕອບໄດ້ ແລ້ວເຂົາເຈົ້າຈະມ່ວນ ຫຼືເຂົາເຈົ້າຈະມີຄວາມຮູ້ສຶກເຂົ້າມາເປັນສ່ວນຮ່ວມເຮົາ ຢາກຕອບເຮົາ. ອັນໜຶ່ງເດັກນ້ອຍນີ້ກໍຄື ໜຶ່ງ ເຮົາບອກສິ່ງທີ່ເຂົາເຈົ້າເປັນຄຳຕອບໄວ້ແລ້ວຫັ້ນ ແລ້ວກໍຖາມເຂົາເຈົ້າໃນສິ່ງທີ່ເຮົາຕອບໄວ້ໃຫ້ເຂົາເຈົ້າແລ້ວນີ້ ຄັນເຂົາເຈົ້າຕັ້ງໃຈຟັງ ເຂົາເຈົ້າຈະຕອບໄດ້ລະ. ພໍຜູ້ໃດຕອບໄດ້ ກໍມີລາງວັນໃຫ້ ເຮັດໃຫ້ເດັກນ້ອຍຫັ້ນມີຄວາມມ່ວນຊື່ນໃນການທີ່ຈະຮຽນຮູ້ພຸດທະສາສະໜາ ຮຽນຮູ້ໃນການປະຕິບັດທຳນະ. ການປະຕິບັດທຳເຮັດໃນແງ່ຂອງໃຫ້ເດັກນ້ອຍມ່ວນ ໃຫ້ເດັກນ້ອຍເຂົ້າໃຈນະ. ແລ້ວອັນນີ້ແມ່ນພວກຂ້ານ້ອຍໄດ້ຄິດອັນເລື່ອງນີ້ ອັນເພື່ອສອນເດັກນ້ອຍຂຶ້ນມານະ. ມື້ໜ້າຂ້ານ້ອຍຂໍແບ່ງປັນ ຫຼືວ່າຂໍອັນຈະເວົ້າໃຫ້ຟັງເນາະ. ແລ້ວອາດຈະເປີດ ບໍ່ແມ່ນແຕ່ເປີດສຽງເນາະ ຕໍ່ໄປເຮົາອາດຈະ ຂ້ານ້ອຍອາດຈະມີຜູ້ໃດຄືກັນທີ່ວ່າມີຫົວຂໍ້ໃດທີ່ຢາກໃຫ້ໝູ່ໄດ້ແລກປ່ຽນໃຫ້ໝູ່ເບິ່ງຫັ້ນນະ ຂ້ານ້ອຍກໍຊິມີຄວາມຄິດວ່າເປີດກ້ອງໃຫ້ຟັງ ແລ້ວຂ້ານ້ອຍຊິເອົາສິ່ງທີ່ຂ້ານ້ອຍເຄີຍບອກສອນເດັກນ້ອຍນີ້ມາເວົ້າໃຫ້ຟັງເປັນຫົວຂໍ້ໜຶ່ງ ກໍໃຊ້ເວລາປະມານໜ້າຈະ 50 ນາທີໄດ້ເນາະ ແລ້ວມັນກໍມີການສະຫຼຸບຕໍ່. ໂດຍຂ້ານ້ອຍໃນມື້ນີ້ຂ້ານ້ອຍກໍອັນມີເທົ່ານີ້ເນາະ ຂ້ານ້ອຍກໍສະຫຼຸບໃຫ້ຟັງ ໃນຄວາມເຂົ້າໃຈຂອງຂ້ານ້ອຍກໍຄືວ່າ ການທີ່ຈະບໍ່ໃຫ້ຕາຍໄດ້ ບໍ່ແມ່ນຮັກສາໃນສິ່ງທີ່ຕົວເອງເກີດມີແລ້ວ ເກີດແລ້ວ ເປັນແລ້ວເນາະ ບໍ່ໃຫ້ຕາຍເປັນໄປບໍ່ໄດ້. ຖ້າຈະບໍ່ໃຫ້ຕາຍກໍຕ້ອງບໍ່ຕ້ອງເກີດ ບໍ່ຕ້ອງເກີດ ບໍ່ໃຫ້ສິ່ງນັ້ນມັນເກີດຂຶ້ນ. ຈອກນ້ຳມີຂຶ້ນແລ້ວ ຈອກນີ້ຕ້ອງແຕກ ຕ້ອງສະຫຼາຍ ຕ້ອງຫາຍໄປ. ແຕ່ຄັນບໍ່ຢາກໃຫ້ຈອກໜ່ວຍນີ້ແຕກ ກໍຄືຢ່າສູ່ມີຈອກໜ່ວຍນີ້. ນັ້ນຄືແມ່ນສິ່ງທີ່ຂ້ານ້ອຍສະຫຼຸບໃນແງ່ຂອງຂ້ານ້ອຍເນາະ. ໂດຍ ຂໍຂອບໃຈຫຼາຍໆ ສະບາຍດີ. ແມ່ທອງແສງ. ໂດຍ ຂອບໃຈອາຈານອະນຸຊາເນາະ ທ່ານອະນຸຊາເນາະ ຫຼາຍໆ ຄືເປັນອາຈານ ເປັນອ້າຍຂອງອັນນັ້ນ ໃນກຸ່ມພວກເຮົາຫຼາຍຄົນຢູ່ ແລ້ວກໍເລີຍເປັນນ້ອງພ້ອມ ຈັ່ງຊີ້ ໃນຮ່ວມເຂົ້າມາໃຫ້ຄວາມຮູ້ ໃນສົນທະນານຳກັນນະ. ຂອບໃຈອັນນັ້ນ ທ່ານອະນຸຊາຫຼາຍໆ ເຈົ້າ. ພໍດີເວລາເຮົາຍັງອີກ 4 ນາທີ ມີທ່ານອື່ນຈະເພີ່ມເຕີມຄວາມເຫັນແນວໃດ ຂໍເຊີນທ່ານເລີຍເຈົ້າ. ມີບໍ່ເຈົ້າ? ຊັ້ນກະເຊີນ ຂໍໂອກາດເຈົ້າ. ສະບາຍດີທ່ານອາຈານສະຫງົບ ສະບາຍດີທ່ານອາຈານອະນຸຊາ ແລ້ວກໍພີ່ໆນ້ອງໆທຸກທ່ານ. ກະໄດ້ຟັງໃນເລື່ອງ ເພາະວ່າມື້ນັ້ນທີ່ອາຈານອະນຸຊາເພິ່ນຕັ້ງຫົວຂໍ້ມາເນາະ ໂອ້ ກໍເປັນຫົວຂໍ້ທີ່ໜ້າສົນໃຈຫຼາຍ ເພາະວ່າກໍເຄີຍໄດ້ຍິນຢູ່ທາງຝຣັ່ງເຂົາກໍເຄີຍຖາມເດ້ວ່າ ອັນເຂົາວິເຄາະກັນວ່າ ສາສະໜາເຂົາເປັນຈັ່ງໃດ ແລ້ວບັດນີ້ສາສະໜາພຸດນີ້ ວ່າພະພຸດທະເຈົ້າເພິ່ນຕັດສະຮູ້ຫຍັງ ເປັນຫຍັງເພິ່ນຈຶ່ງມາຮຽນ ກະຄືໄດ້ຟັງເໝືອນຄືອັນທ່ານອະນຸຊາເພິ່ນມາອະທິບາຍ ຫຼືເພິ່ນຕັ້ງຄຳຖາມມານີ້ ກະເປັນທັງຄຳຖາມ ແລະເປັນຄຳຕອບທີ່ໜ້າສົນໃຈຫຼາຍ ເພາະວ່າ ໃນທີ່ສຸດນະ ກະຄືຈັ່ງຊັ້ນວ່າ ຄວາມບໍ່ມີຫຍັງ ຄວາມໝົດໄປ ຄືພະພຸດທະເຈົ້າເພິ່ນຕັດສະຮູ້ເລື່ອງວ່າ ເພິ່ນເຫັນການເກີດ ແ ແກ່ເຈັບຕາຍເນາະ. ລະບັດນີ້ເພິ່ນກໍວ່າ ເປັນຫຍັງເຮົາຕ້ອງມາເກີດແກ່ເຈັບຕາຍ ລະນະ ລະຊິເອົາຊະນະແນວນີ້ໄດ້ຈັ່ງໃດ? ລະກະເປັນຂັ້ນເປັນຕອນໄປ ຈົນເພິ່ນພໍ່ໄດ້ເອົາເກີດເປັນສາສະໜາພຸດມາສອນເຮົາໃນການໄປເຖິງສູ່ສະພາວະທີ່ບໍ່ເກີດບໍ່ຕາຍ ກໍຄືໃນທີ່ສຸດກໍຄືນິບພານ ບໍ່ມີຫຍັງເກີດມາເລີຍຫັ້ນນະ ໝົດດັບຢ່າງສິ້ນເຊີງອີ່ຫຼີ ທີ່ເພິ່ນວ່າປະລິນິບພານນະເນາະ ໃນພາສາທີ່ເຮົາຮຽນ. ແຕ່ວ່າສິ່ງທີ່ທ່ານອະນຸຊາໄດ້ມາອະທິບາຍນີ້ ໂອ້ ເປັນເລື່ອງທີ່ເປັນຄວາມເລິກເຊິ່ງຫຼາຍ ລະກະຕ້ອງຍາວໄປອີກເນາະ ວ່ານີ້ລະ ວ່າເຮົາຊິໄປຮອດໝ່ອງນັ້ນໄດ້ຈັ່ງໃດ ວ່າເຮັດຈັ່ງໃດເຮົາຈັ່ງຊິບໍ່ໄປເກີດໝ່ອງຫັ້ນນີ້ ແມ້ກະທັ່ງວ່າໃນຂະນະນີ້ຈັ່ງໃດເຮົາ ມັນຈັ່ງຊິບໍ່ເກີດ ຈັ່ງຊິບໍ່ຍາວຕໍ່ໄປນັ້ນນະ. ນີ້ກໍເປັນເລື່ອງທີ່ເຮົາຊິຕ້ອງໄດ້ໄຕ່ຕອງ ໄດ້ຂໍ້ຄິດ ໄດ້ພິຈາລະນາຫຼາຍຄັກໆຢູ່. ກໍຕ້ອງກາບຂອບພະຄຸນ ແລ້ວກໍອະນຸໂມທະນານຳທ່ານອາຈານອະນຸຊາອີກເທື່ອໜຶ່ງເຈົ້າ. ແລ້ວກະທ້າຍນີ້ຂໍກາບຮຽນເຊີນທ່ານອາຈານສະຫງົບເຈົ້າ ວ່າເພິ່ນຊິມີຫຍັງທ້າຍນີ້ບໍ່ເຈົ້າ? ຂອບໃຈ ສະບາຍດີເຈົ້າ. ຂອບບຸນຂອບຄຸນທ່ານອາຈານອະນຸຊາຢ່າງຫຼາຍ ທີ່ເພິ່ນເອົາຫົວຂໍ້ທຳມະອັນເລິກເຊິ່ງມາຕັ້ງເປັນເຄົ້າໃຫ້ພວກເຮົາໄດ້ພິນິດພິຈາລະນາໃຫ້ເຫັນຄວາມເປັນທຳມະ ຄືສະພາວະທີ່ເປັນຈິງໃນແຕ່ລະຂະນະດຽວນີ້ວ່າ ທັງຫຼາຍທັງປວງນັ້ນກະລ້ວນແຕ່ບໍ່ມີເຮົາ ລ້ວນທີ່ເປັນອະນັດຕາ ໃຫ້ເຫັນສະພາວະອັນນັ້ນຄືດຽວນີ້ ແຕ່ລະຂະນະ ແຕ່ລະຂະນະ ອັນເຮົາຊິເຫັນນິບພານໄດ້ນັ້ນ ກໍຄືເລີ່ມຕົ້ນເບິ່ງໃນໂຕເຮົານີ້ແຫຼະ. ໂຕເຮົາຂະນະນີ້ ດຽວນີ້ໄດ້ຍິນຂ້ານ້ອຍເວົ້າ ກໍມີທັງຮູບທັງນາມ ຄັນຈະເອີ້ນຊື່ກໍວ່າຈິດ ເຈຕະສິກ ແລະ ຮູບ ລວມລົງກໍເປັນຮູບເປັນນາມນັ້ນແຫຼະ. ຄັນລວມລົງກໍເປັນຂັນ ຂັນກໍຂະຫຍາຍອອກໄປກໍເປັນຮູບປະຂັນ ເວທະນາ ສັນຍາ ສັງຂານ ແລະ ວິນຍານະຂັນ. ຄັນລວມລົງເປັນສອງຂັນກໍຄືຮູບປະຂັນ ນາມະຂັນ ອັນນີ້ກໍເປັນຊື່ເນາະ. ແຕ່ວ່າຂັນໂດຍຄວາມໝາຍນັ້ນກໍຄືວ່າເປັນຄວາມວ່າງເປົ່າຄືອາກາດ ຄວາມວ່າງເປົ່າຄືອາກາດກໍຄືບໍ່ມີເຮົານັ້ນແຫຼະ ແຕ່ລະຂະນະ ຫຼືວ່າຊື່ເພິ່ນວ່າອະນັດຕານັ້ນແຫຼະ. ທີ່ເປັນອະນັດຕາ ເພາະວ່າມັນເກີດແລ້ວມັນກໍດັບທຸກຂະນະ. ດຽວນີ້ໄດ້ຍິນຂ້ານ້ອຍເວົ້ານັ້ນ ກໍຄືນາມະຮູບເກີດຂຶ້ນແລ້ວກໍດັບ ກໍບໍ່ເຫຼືອຢູ່ ບໍ່ເຫຼືອຢູ່ແລ້ວ ແຕ່ລະຂະນະ. ບັດທີນີ້ຄິດ ຄຶດ ຄຶດກໍເກີດຂຶ້ນແລ້ວກໍດັບ ກໍບໍ່ເຫຼືອຢູ່ຄືກັນ. ເຫັນ ເກີດຂຶ້ນແລ້ວກໍດັບ ກໍບໍ່ເຫຼືອຢູ່ຄືກັນ. ແຕ່ວ່າຂະນະ ແຕ່ລະຂະນະນີ້ເບິດມື້ເລີຍນີ້ ທັງເຫັນ ທັງໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ກໍລ້ວນແຕ່ເປັນອະນັດຕາ ເພາະວ່າບໍ່ເຫຼືອຢູ່ ບໍ່ເຫຼືອຢູ່. ອັນນີ້ແຫຼະ ຄວາມຮູ້ ຄວາມເຂົ້າໃຈ ຄວາມເປັນຈິງ ແຕ່ລະຂະນະດຽວນີ້ລະ ວ່າບໍ່ມີເຮົາດອກ ມີແຕ່ຄວາມວ່າງເປົ່າ ມີແຕ່ຄວາມເປັນອະນັດຕາ. ອະນັດຕາກໍຄືຄວາມວ່າງເປົ່ານັ້ນແຫຼະ ບໍ່ມີໂຕຕົນ ກໍຄືອາກາດນັ້ນແຫຼະ ແຕ່ລະຂະນະດຽວນີ້ ດຽວນີ້ ດຽວນີ້. ອັນນີ້ ອັນຄວາມເຂົ້າໃຈອັນນີ້ເກີດຂຶ້ນ ເພິ່ນເອີ້ນວ່າເປັນປັນຍາ ຫຼືເປັນສຳມາທິດຖິ ຫຼືວ່າເປັນມັກເປັນທາງດັບ ເຫດແຫ່ງທຸກຄືດັບອະວິຊຊາ ຄວາມບໍ່ຮູ້ນັ້ນແຫຼະ. ຮູ້ ຄືວ່າຮູ້ວ່າແຕ່ລະຂະນະນີ້ບໍ່ມີເຮົາ ບໍ່ມີເຮົາເລີຍ ຄືກັນໝົດ ທໍ່ກັນໝົດ ຄືເຫັນ ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ແຕ່ລະຂະນະນີ້ກໍຄືກັນໝົດ ວ່າງເປົ່າໝົດ ເປັນອະນັດຕາໝົດ ບໍ່ກັບມາອີກໝົດ ບໍ່ມີເຮົາໃນຫັ້ນ ບໍ່ມີນາມະຮູບທີ່ເປັນເຮົາ ບໍ່ມີນາມະຮູບທີ່ເປັນຂອງເຮົາ ບໍ່ມີນາມະຮູບທີ່ເປັນຕົວຕົນຂອງເຮົາດອກ ມີແຕ່ຄວາມເປັນຄວາມຈິງ ຫຼືທຳມະຈັ່ງຊີ້ ຈັ່ງຊີ້ ຈັ່ງຊີ້ ແຕ່ລະຂະນະ. ອັນນີ້ກໍຄ່ອຍພິຈາລະນາໄປທີ່ໂຕເຮົານີ້ແຫຼະນະ. ຄັນເຮົາຊິໄປຫາພະນິບພານກໍຫາບໍ່ພໍ້ດອກ ແຕ່ວ່າຊິພໍ້ໄດ້ກໍພໍ້ຢູ່ໃນກາຍຂອງເຮົານີ້ແຫຼະ ຄືຮູບປະກາຍ ນາມປະກາຍ ຫຼືຂັນຫ້ານີ້ແຫຼະ ເກີດຂຶ້ນແລ້ວກໍດັບ ກໍບໍ່ເຫຼືອຢູ່. ຄ່ອຍພິຈາລະນາໄຕ່ຕອງຄວາມຈິງອັນນີ້ ພິຈາລະນາໄຕ່ຕອງແລ້ວກໍຊິເຫັນຈິງ ຄືວ່າເກີດຄວາມເຂົ້າໃຈຈິງ ຈັ່ງຊີ້ກໍຄ່ອຍດັບຄວາມບໍ່ຮູ້ ຄືເຫດແຫ່ງທຸກນັ້ນແຫຼະ ໃຫ້ເບິດໄປ ເບິດໄປ ເບິດໄປ ດ້ວຍຄວາມຮູ້ຄວາມເຂົ້າໃຈ ທີ່ວ່າເປັນປັນຍາ ເປັນສຳມາທິດຖິ ຫຼືວ່າເປັນມັກນີ້ແຫຼະ. ຄວາມເຂົ້າໃຈຖືກເຫັນຖືກເກີດຂຶ້ນ ກໍດັບຄວາມເຂົ້າໃຈຜິດເຫັນຜິດວ່າມີຂອງຂອງເຮົາ ເປັນເຮົາ ເປັນຕົວຕົນຂອງເຮົາ ຄືເຂົ້າໃຈໃນນາມະຮູບນີ້ແຫຼະ ໃນໂຕເຮົານີ້ແຫຼະ ທັງຮູບປະກາຍ ນາມປະກາຍ ແຕ່ລະຂະນະວ່າມັນວ່າງເປົ່າ ວ່າງເປົ່າ ວ່າງເປົ່າ ບໍ່ມີເຮົາ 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 ຈົນໃນທີ່ສຸດກໍເຫັນປະຈັກແຈ້ງຕາມລຳດັບ ຕາມລຳດັບ ຈົນເຫັນວ່າກາຍນີ້ເປັນທຳມະທັງໝົດ ເປັນພະໂສດາບັນ ແລ້ວກໍນຳໄປເຖິງໄປ ມີອັນຄວາມເຂົ້າໃຈແກ່ກ້າຂຶ້ນ ຈົນຕາມລຳດັບ ຕາມລຳດັບ ຈົນດັບອະວິຊຊາເບິດກ້ຽງນັ້ນແຫຼະ. ບັດທີນີ້ກໍບໍ່ຕ້ອງເກີດ ບໍ່ຕ້ອງແກ່ ບໍ່ຕ້ອງຕາຍອີກຕາມລຳດັບ ກໍໂດຍປະມານນີ້ລະເນາະ. ອັນນີ້ກໍຂອບບຸນຂອບຄຸນທ່ານອະນຸຊາທີ່ພານ້ອງນຸ່ງລູກຫຼານເຂົ້າສູ່ການເຂົ້າເຝົ້າພະພຸດທະເຈົ້າ ຄືທຳມະຄວາມເປັນຈິງນີ້ແຫຼະ. ກໍອະນຸໂມທະນາສາທຸການນຳທ່ານເດີ ພາລູກພາຫຼານ ພານ້ອງພານຸ່ງເຮັດ ແລ້ວກໍໃຫ້ທຳມະທານອັນປະເສີດນີ້ແຫຼະ ແກ່ປະຊາຊົນ ແກ່ຊາວພຸດເຮົາທັງຫຼາຍທັງປວງ ຕາມລຳດັບ ຕາມລຳດັບ. ຂໍຂອບອົກຂອບໃຈທ່ານອະນຸຊາອີກເທື່ອໜຶ່ງ. ເຊີນທ່ານນາງທອງເສງ. ໂດຍ ຂອບໃຈຫຼາຍໆ ທ່ານອາຈານອັນສະຫງົບ, ຂອບໃຈເອື້ອຍແມວ, ຂອບໃຈອັນເອື້ອຍສີສົມພອນ, ຂອບໃຈທ່ານອະນຸຊາ, ອ້າຍອັກຂະລາພ້ອມ. ບັດກະເວລາກະມາຮອດໂຕນີ້ກະໝົດເວລາລະເນາະ. ເອົາໄວ້ຊົ່ວໂມງໜ້າເຮົາຄ່ອຍມາສົນທະນາ ອັນຄຳຂອງພະພຸດທະອົງທີ່ ຄຳທີ່ປະເສີດນີ້ຕໍ່. ຕອນນີ້ກໍຂໍເຊີນເອື້ອຍແມວແຜ່ເມດຕາເນາະ ເອື້ອຍເນາະ. ຂໍອະນຸຍາດເຊີນເອື້ອຍແມວຈົບທ້າຍຊົ່ວໂມງເລີຍເນາະ. ເຈົ້າ ແຜ່ເມດຕາເລີຍເຈົ້າ. ເຈົ້າ ຂອບໃຈ ແລ້ວກໍອະນຸໂມທະນານຳນ້ອງແສງຫຼາຍໆເຈົ້າ. ອັນພວກເຮົາກໍມາຮອດຕອນສຸດທ້າຍຂອງມື້ນີ້ເນາະ ເພື່ອເປັນຄວາມເປັນສິລິມົງຄົນຂອງໝູ່ເຮົາ ແລ້ວກໍດ້ວຍຄວາມເຄົາລົບພະລັດຕະນະໄຕ ເຮົາກະໃຫ້ພາກັນກາບນອບນ້ອມແກ່ອົງສົມເດັດພະສຳມາສຳພຸດທະເຈົ້າ ຜູ້ເປັນພະອະລະຫັນ ຕັດສະຮູ້ຊອບໄດ້ໂດຍພະອົງເອງ ຜູ້ເຖິງພ້ອມດ້ວຍວິຊາ ແລະ ຈະລະນະ ຜູ້ສະເດັດໄປດີແລ້ວ ຜູ້ຮູ້ແຈ້ງໂລກ ເປັນຄູຜູ້ສາມາດຝຶກບຸລຸດທີ່ສົມຄວນຝຶກໄດ້ຢ່າງບໍ່ມີໃຜຍິ່ງກວ່າ ຜູ້ເປັນສາສະດາຂອງເທວະດາ ແລະ ມະນຸດທັງຫຼາຍ ຜູ້ຈຳແນກແຈກແຈງພະທຳອັນປະເສີດ. ຂໍກາບນອບນ້ອມແດ່ພະທຳຄຳສອນທີ່ພະອົງຊົງເຄົາລົບບູຊາ ເປັນທຳທີ່ຜູ້ສຶກສາ ແລະ ປະຕິບັດເພິ່ງປາກົດຊັດໄດ້ດ້ວຍໂຕເອງ. ຂໍກາບນອບນ້ອມແດ່ໝູ່ພະອະລິຍະສົງອົງຄະເຈົ້າທັງຫຼາຍ ຜູ້ປະຕິບັດເພື່ອກຳຈັດລາຄະ ຜູ້ປະຕິບັດເພື່ອກຳຈັດໂທສະ ຜູ້ປະຕິບັດເພື່ອກຳຈັດໂມຫະ ຕັດສະຮູ້ພະທຳຕາມພະຜູ້ມີພະພາກເຈົ້າ. ດ້ວຍອຳນາດຄຸນພະລັດຕະນະໄຕ ຂໍສັດທັງຫຼາຍທີ່ເປັນເພື່ອນທຸກ ເກີດແກ່ເຈັບຕາຍດ້ວຍກັນທັງໝົດທັງສິ້ນ ຈົ່ງເປັນສຸກ ເປັນສຸກເຖີດ, ຢ່າໄດ້ມີເວນແກ່ກັນແລະກັນເລີຍ, ຢ່າໄດ້ບຽດບຽນເຊິ່ງກັນແລະກັນເລີຍ, ຢ່າໄດ້ມີຄວາມທຸກກາຍທຸກໃຈເລີຍ. ຂໍສັດທັງຫຼາຍມີຄວາມສຸກກາຍສຸກໃຈ, ຮັກສາຕົນໃຫ້ພົ້ນຈາກທຸກໄພທັງປວງເທີ້ນ. ພວກຂ້າພະເຈົ້າທັງຫຼາຍ ຂໍອຸທິດສ່ວນກຸສົນທີ່ໄດ້ກະທຳມາແລ້ວນີ້ ແກ່ພໍ່ແມ່, ປູ່ຍ່າ, ຕາຍາຍ, ຄູບາອາຈານຜູ້ມີພະຄຸນຂອງພວກຂ້າພະເຈົ້າ ທັງໃນປັດຈຸບັນ ແລະ ອະດີດອະນັນຕະຊາດ, ແກ່ຍາດພີ່ນ້ອງມິດສະຫາຍທີ່ລ່ວງລັບໄປແລ້ວ, ຕະຫຼອດທັງເທວະດາ ແລະ ອະມະນຸດທັງຫຼາຍ. ຂໍທ່ານທັງຫຼາຍມີຈິດໂສມະນັດ ແລະ ອະນຸໂມທະນາໃນສ່ວນກຸສົນເຫຼົ່ານີ້ດ້ວຍເທີ້ນ. ສາທຸເຈົ້າຄ່ະ. ກາບຂອບພະຄຸນ ອະນຸໂມທະນາທ່ານອາຈານສະຫງົບ ອາຈານ ສາທຸ ອະນຸໂມທະນາເຈົ້າ. ສາທຸ ອະນຸໂມທະນາ ສາທຸ ສາທຸ ທ່ານອາຈານອະນຸຊາ ສາທຸ ອະນຸໂມທະນາ ນ້ອງທອງເສງ ແລ້ວສູ່ຜູ້ສູ່ຄົນເດີ.